မိမလည်းအထုတ်ဖို့အဲ့လိုဆိုမင်းကမင်းတငါနဲ့ဆက်ဆက်နဲ့အောက်ထပ်ကိုမင်းကြိုက်တဲ့နေရာယူလိုက်မင်းမကြိုက်တဲ့နေရာငါအထုတ်ပါငါအောက်ထပ်အထုတ်ဆိုရအောက်ထပ်အထုတ်ပဲငါဟိုမဲ့အထက်ထပ်ပဲအထုတ်ငါအောက်ထပ်အထုတ်လို့ဆိုရင်အောက်ထပ်ပဲအထုတ်ပေါ့အဲ့လိုမျိုးလို့တော့ပြောပြီးတော့အထုတ်ကြဒါအထုတ်ရအထုတ်ရမယ်သူဟောဒီဘာမရှိတဲ့နေရာပေါက်တာပေါက်တော့ဟာဟုတ်ပြီကွာဒါတော့တရားတော့ပေါက်ပြီသူအထုတ်လို့ပေါက်တာဆိုတဲ့ခါကျသူဟာလမ်းရှိခဲ့ကြတော့အဲ့လမ်းရှိတဲ့ခါကျဟာဒါတော့တရားတော့သူမိမကိုဘယ်ကြတော့ပြောတော့တာပေါ့သူငါတော့တရားရသွားပြီကြောင်းအဲ့ကြောင့်မလို့ငါတော့ခုကြီးလုတော့မယ်လို့လုတော့ဆိုပြီးတော့အဲ့ဒါခုကြီးလုပြီးသူတို့ပြုတ်ပဲရိတ်တာရှိတယ်သူတို့ပြုတ်ရိတ်တာကိုသူ့ပို့လိုက်တော့မိမကတော့အိမ်ထဲရာနဲ့နေခဲ့ပေါ့သူကတရားမရသေးတဲ့သူကိုအဲ့နေခဲ့ပေါ့သူကလည်းပဲမမတ်တော့ဘာလို့ဘာမှရှိရဟဲ့နေတော့ဆက်ပြီးမှလည်းမမတ်တော့သူဥစ္စာလည်းမမတ်တော့သူအိမ်ရာလည်းမမတ်တော့အဲ့လိုဆိုတော့အဲ့ဒီရိတ်တာမှနေတော့အဲ့ဒီရိတ်တာလူတွေအထုတ်နေကြတယ်ကိုယ်ကအဲ့ဒီဖြစ်တာတွေ့ရတာပေါ့နော်ရက်သိမ့်ပြလိုက်ဘူးအဲ့ဒီရိတ်တာကိုမနေချင်ဘူးလို့သိဖြစ်တယ်ဘယ်ဟိုနေချင်သလဲဆိုတော့ဘယ်နေချင်လဲလို့လည်းမရှိဘူးလေပြေဟိုသူတည်တယ်ပြေမှာနေပိတဲ့ချောင်းဆိုတော့ဒီနော်အရောတောင်းပေါ်ပါတော့နော်အခုတော့လည်းအိတ်တန်ကိုအိမ်ရောက်နေပါပြီအဲ့ဒီနေပိတဲ့ချောင်းကိုဒီတော့နေပဲဆိုတော့ပြေသွားနေရတယ်။အဲနေပိတဲ့ချောင်းရဲ့တရားကလည်းပဲသူ့အနေနဲ့တော့မဆန်းတော့ဘူး။အဲကလည်းသူ့အနေနဲ့တော့ဒီလည်းမပြောဘူး။ဒါပေမဲ့ဒီပြင်လည်းသွားတတ်တာမရှိဘူး။ရှိတဲ့အခါကျဒီနေ့မှနေနေတော့မှအဲနေပိတဲ့ချောင်းကအဲတဲကိုလောရဲဦးစင်းပေါ့နော်။အဲအဲ့ဒီဦးစင်းနဲ့ดูวะนี่นี่จ้ะตัวนี่นึกว่ากูเนี่ยสวยแค่จ้ะแต่กูก็เลยตัวคุยไปอ่ะวะเนาะเอลอดูนี่นี่อย่างเรามาตะนี่တော့ไอ้เนี่ยพูดอยู่ตัวมันขึ้นมายောက်ล่ะเลยตัวรู้เนี่ยอยู่เลยมาเจ้าตัวมาพูดอยู่กูเสียจ้ะเจ้าตัวเสียတော့นี่แหละป่ะเจ้าตัวเสียတော့นี่တော့ยังขาบ่ถี่ตัวบ่အဲ့လေဖုန်းကြီးကတိပါတယ်။ထိသွားတဲ့အခါကျတော့ရုံးဟိုရီလည်းမထွက်မလာဘူးတော့။အဲ့ဒါဘယ်လိုလုပ်တာထင်လဲလို့လိုက်ဖုန်းကြီးမေး။ဟာပြောစမ်းပါဦးဟာမင်းတို့ကငါပြေးပြီမှာ။ဤကိုလုပ်တာ။ဘာပြောလိုက်လဲအဲ့ဒါ။သူကနေရဲလိုက်တာပေါ့နော်။အဲ့ဒါအဲ့ဘုန်းကြီးကတော့သူကနေကြားရတယ်မေးရပါဘူး။ဘယ်ကွာသူတို့ဘာမှမဟုတ်တဲ့တရားကိုပြောနေတယ်ပေါ့ဘာမှမဟုတ်တဲ့တရားဆိုတော့ဘယ်လိုလုပ်ရလဲဘာမှမရှိတာဘူးသူတို့တိနေတယ်ပြောနေတာအဲ့ဒါမျိုးလို့ငါနဲ့တို့ကနေပြီးတော့ဆန့်ကျင်လိုက်တာတို့မျိုးကနေပြီးတော့ပြန်ပြေးသွားတာပဲတဲ့ကျောင်းသမားလေးဟိုကျောင်းသမားဆိုတာဘယ်ရတယ်သူပြောတာကျောင်းသမားဆိုတာကြောက်ဆင်ရပေါ့ကွာအဲ့တော့ကြောက်ဆယ်လို့ပတ်ထားအဲ့ကြောက်တဲ့ဘုံကပြောတယ်တရားဟာသူတိရဲ့တရားနဲ့တူတယ်လို့သူကသိတာပေါ့နော်တိတဲ့အခါကျတော့ပြီဆိုတော့ဒီကြောက်တဲ့ဘုံကိုပဲပေါ့မယ်ဆိုတော့လက်ဖြံငါကြတော့ဒီဟာတညာအိတ်တယ်ဒီမှာသူတုပ္ပစီလေးပါလေအကုန်ရှင်းလင်းပြီးတော့ပေါ့နော်လက်ဖြံကြတော့အဲ့ဒီတိုက်ဟုတ်ခုမျိုးလေးကိုပြောပြီးတော့ပြီးတော့အဲ့ရွာခဏဒီရောမျိုးလေးကိုခဏပြန်ရသေးတယ်ဆိုတော့ပြန်မပြန်အားလို့ပြောတယ်ဒါနဲ့သူလည်းထွက်လာတယ်အဲ့ရထွက်လာခဲ့ပြီးတဲ့ခါကျတော့သူတို့မျိုးကိုတော့မဝယ်ဘူးသူတို့မျိုးကကာလံပေးတယ်ကာလံသူတို့မျိုးတွေကနေဖြတ်လာတော့သူတို့မျိုးတွေတော့မရှင်းဘူးရန်ကုန်လည်းမရှင်းဘူးခါရဲဘာတွေကိုတန်းလာမန္တလေးရောက်တဲ့ခါကျမန္တလေးကိုရောက်တော့ပေါ့ရောက်ချင်ရောက်တဲ့ခါကျတော့အလွေမိသားရှင်ပြီအဲအဲ့ကြောင့်ဒီမို့ထရပက်တာမတော်မမေးလို့တောင်းဝတ်တတ်ပါအဲ့တော့ဘယ်တော့လဲတကြီးမတို့တတ်ပြော
အဲ့ဒီမှာဝေကြီးဖြစ်နေတယ်နေလာအဲကြောက်တိမောကလည်းပဲသူတို့စီကိုလာတယ်ဆိုရင်တော့ဧည့်တယ်ဆိုရင်၃ရက်လောက်ပဲနေရမယ်ဟုတ်အဲ့လိုမျိုးပဲနေဆိုရင်တော့လည်းပဲဒီမှာနေမယ်ဆိုတော့နေပေါ့သူက၃ရက်နဲ့လည်းမပြန်ဘူးမပြန်တဲ့အခါကျခဲ့မေးတယ်လို့ဆိုရင်တော့ဖြစ်ဒီကြောင်းကဆွဲဟာမျိုးဖြစ်အောင်နေတော့ဆိုတော့သူရန်ခံလို့ကြားတယ်အဲ့ဒီကဖြစ်ပါတော့သူအဲ့လောက်ပြောကြတယ်သူရဲ့ဒီတမိုင်းလေးပေါ့နော်အဲ့ဘုန်းကတော့ကိုယ်တမိုင်းတော့မပြောပါဘူး။အဲကျုပ်ကတော့အဲ့လိုအဲ့လိုပဲ။ငယ်ငယ်စာပြင်နေပါလို့တော့ဘုန်းတော်တောက်ထွက်တယ်။ပါလို့တယ်အဲ့လိုပဲ။အခုတော့ဒါလိုက်ပြီးတော့ဒီရိတ်တာကြီးရဲ့ဘယ်လိုတရားရကြလဲလို့ဆိုတဲ့ဟာကိုသိကျင်တာနဲ့ဘုန်းလိုလေ့လာဖို့လာတာလို့။တရားအထုတ်ခြင်းလို့လာမဟုတ်ဘူးလို့။တို့ကဒီလိုကိုယ်တရားထုတ်ခိုင်းရင်လည်းအဲ့ဒါတော့အထုတ်ခြင်းဘူး။ရှင်ဖျားတို့ရတာပါသူတော့ဘာကိုရတယ်ဘယ်လိုရတယ်လို့ဆိုတာလေးကိုပြောပြတာကိုနားကျင်လို့လာပါလို့အဲအဲ့လိုမျိုးလို့အဲဒါလာလို့ဆိုပြောတဲ့ခါကျဟုတ်ပြီရှင်ဖျားပြောတဲ့တရားဒီတော့လက်ဖြတ်ကြရယ်ပြောပြပေးမယ်လို့ခင်ရတော့လို့ကိုယ်တိုင်တော့ရောက်သွားအိတ်ကြပါတော့တူလည်းတူကြောင်းလေးကိုတူပါအိတ်ตัวแรกตะบาได้จองมาแต่เจ้านี่จี้ไปกูเจ้านี่แหละ2บาหลอกတော့နေရရတယ်จองมาไปไปคลิกเออกูเลยจองมาไปแล้วพยายามส่งมาถั่วจ๋าก็เลยกูได้ส่งมาถั่วไปต่อส่งมาถั่วแล้วเปลี่ยนละได้คราวส่งซ้าส่งมาซ้าเนี่ยส่งมาเปลี่ยนละพี่เอาจอกมาเสียบิ๊บจองในขณะหน้าเนี่ยก็นี่ไปแล้วจุหลังขอไปแล้วตัวเปล่าหมดအဲပြောတဲ့အခါကျတော့အဲဒီလိုပြောမယ်ရှင်ပြပြောနေတဲ့အားဒီလိုဆက်ပြောမယ်ဆိုတော့ကိုရတဲ့ဟာကိုပြောပြရတာပေါ့နော်။ဟာအဲ့ဒါဒီလိုရနေတာဆိုရကြာပြီလို့။ဟာအလစုကတော့တော်တာဖြစ်နေတာပဲပြောကြ။တော်တာဖြစ်နေတာပဲလို့ပြောတဲ့အခါမှာကျတော့ခေါင်းထဲဝင်သွားတာတခုရှိတယ်။ကျပါလေဆိုတော့ဒီလိုတော့တော့တာကဖြစ်သေးဘူးခင်ဗျာ။ရှင်ဘုရားတို့ဒီလိုတရားရပြီးတော့တာဖြစ်နေတာဒီလိုကံပတ်တာမဟုတ်ဘူးနော်။ဖြစ်ပါရှင်ဘုရားတို့တော့တာဖြစ်နေပါ။ဘာလို့တော့တာမဖြစ်ချင်တာတော့မဖြစ်သေးတာတော့ဘယ်လိုပြောရမလဲ။အာတရားရတယ်ဆိုတာလို့အရိယသစ္စာ၄ပါးကိုတကယ်တည်းသိရပါခင်ဗျာ။တပြိုင်တည်းတည်တယ်ဆိုတာဒုက္ခသစ္စာဒုက္ခရောက်တာတည်တယ်အဲ့ဒုက္ခရောက်တာတည်တာမဟုတ်လို့ဟောဒီဒုက္ခဘယ်သမှုရိယကြောင့်ဖြစ်တာလို့ဆိုလဲတည်တယ်အဲ့သမှုရိယဟာလည်းပဲဘယ်လိုကြောင့်ငြိမ့်နေဘယ်အရိယမေဃကိုလုံးလို့ငြိမ့်နေအဲ့အရိယမေဃလို့ဆိုရဟာလည်းပဲပွားပြီးချင်းနိဗ္ဗာန်ရောက်တယ်ဆိုတော့နိဗ္ဗာန်ရောက်တာနဲ့အရိယာမေပွားတာနဲ့သမုဒိယငြိမ်းတာနဲ့သမုဒိယပယ်တာနဲ့ပေါ့ဗျာဒုက္ခသိတာနဲ့အရိယသစ္စာ၄ချက်ကတစ်ပြိုင်တည်းသိရတာလို့ဒီလိုဒုက္ခပြင်မသိပါဘူးအဲ့ဒါကြီးသိနေတဲ့အချိန်မှာအဲ့ဒါကြီးသိပါမှမရှိတာကြီးဆိုတော့ဘာမရှိတာကြီးသိနေတဲ့အချိန်မှာဒုက္ခဖြစ်တာမသိပါဘူးဘယ်လိုမှပိုက်ချဘူးမသိဘူးอ่าชิบะแลทุกข์มาไม่ติดล่ะဟုတ်တယ်လို့မသိတာလေလို့အဲ့ဒါသိနေချင်းဒုက္ခမသိဘူးလို့အဲ့လို့ဆိုရင်ခွေးကြိုက်တာကိုဒုက္ခလို့ဆိုတာမသိဘူးလားဒုက္ခနဲ့ရိုက်ခံတာကိုဒုက္ခလို့ဆိုတာမသိဘူးလားနေလို့မြင်ဩဒုက္ခနဲ့ရိုက်ခံတာတော့နားတော့သိရမောလို့ဒုက္ခခွေးကြိုက်ခံတာလည်းပဲပေါက်သွားနားသွားပြီးချင်းနားတော့ကြည့်ပါလေလို့ဒါပေမဲ့ DJ မှာမကြည့်ဘူးရတယ်။ခွေအကြိုက်ခံတာကပဲနားတယ်လို့ကြည့်တာ။ဒုက္ခလည်းအကြိုက်ခံတာကပဲနားတယ်လို့ကြည့်တာလို့။ဟောဒီဘာမှမရှိတာကိုသိနေတဲ့အချိန်မှာမကြည့်ဘူးလို့။အဲ့လို့ဆိုတော့ဒီတော့ကတော့ဒီဣရိယတ္တစာလေးကတပြိုင်တည်းဖြစ်တာမဟုတ်တဲ့အတွက်အဲဒီတော့တော့တော့မဖြစ်သေးပါဘူးလို့ပဲပြောပြသေးပေါ့။ရှင်ဘုရားတို့တောင်းရတာမဟုတ်တော့လို့ဖြစ်နေဒါတို့ဟာကံကတည်းကဖြစ်မှာဆိုရင်လည်းက
กว่าเลยเปียวอ่ะวะนะไอ้หลูเนี่ยไอ้มา300หลอกดอกนี่ไล่มาทีละไอ้เนี่ยไอ้เราหาดังง่าเว้ยงาดีกว่ากูยောက်นี่ล่ะงาดีกว่ากูยောက်นี่อ่ะบ่าลุกลุกยောက်ดอกมาบ่าลุกกูบ่าไม่ลุกเพิ่นยောက်เนี่ยสุดาสู้เอาลุกถ้าเตียผิดได้บ่าวะบ่าทุกข์มาตีได้บ่าหมดอ่ะสุดาเจ๊ะเอราเนี่ยเว้ยโอ้เล่นชอบตั๋วไล่ดีเล่นชอบตั๋วไล่เนี่ยโหยิดากောက်เนี่ยดียิดากောက်ไปชอบไปแล้วลีลาไล่ได้คําว่าอะลงอ่ะบ่าห่มครับตรุแต่ตรุบ่าบ่หุดอยู่นะแล้วบ่าห่มครับตรุบ่าบ่าบ่หุดอ่ะบ้าจอกบ่าบ่าบ่หุดอ่ะลูกสว่าผิดอ่ะเลยกูบ่าบ่าบ่หุดอ่ะบ้าจอกบ่หุดอ่ะลูกสว่าแล้วผิดอ่ะเลยด่าแล้วเอ้ตรุอ่ะတော့ตรุหาวกูย่าล่ะพุทธตรุတော့กูบ่ပြောได๋เบ้กว่ากูတော့สึกเพ้ไปจี้เหอะอซะซะเหเสร็จตวยนี่ล่ะดิตีมาบ่โหลเก้กูต้อจังกูเปลี่ยนเนาะสุบะกูต้อจังกูเปลี่ยนพี่တော့เก้งาตีนี่แท้บ่มาไม่ชื่อล่ะยาเบลูตีล่ะล่ะเลยเลยอะชาบ่ตะเอ้อชายิงน่ะหนีพี่တော့พอพาวไม่ชื่อล่ะแหละอายุเว้ยรู้ติดป่ะพาวไม่ชื่อล่ะเพียงติดไปแล้วไปผิดแต่ด้วยชื่อล่ะไม่ชื่อล่ะแหละชื่อล่ะดิเยฉုံเงินเนี่ยบ่เนาะครับแกดูรู้สึกเนาะไอ้ชื่อล่ะดิไม่ชื่อล่ะอย่างเงี้ยอายุบ่ห่าละบ่าอายุน้องสึกเนาะถ้าไม่ชื่อแหละอายุไอ้นี่ไม่ชื่อแหละอายุก็ไอ้ไม่ชื่อล่ะอย่างเงี้ยชื่อล่ะอุมาเล็กกว่าเดิมเลยวายแล้วสิที่เอาไว้ด้วยได้หมดบ้างสิไอ้บ้าก็ไม่ใช่หรอกบ้าไม่ใช่หรอกไม่ติดหรอกไอ้ติดเลยถ้าไอ้ล่ะอายุคนละบ่ถ้าบ้าอายุน้องห่าถ้าบ้าอายุน้องรู้สึกแล้วก็จะตะโป้ล่ะไอ้ล่ะตัวโหก้าวเงินอยู่แหละอากาศก็ติดอ่ะတကယ်တော့ငါတို့ဒီနားလေးမှာဒီလိုလေးလက်ကလေးဝိုင်းလိုက်ရင်ဒီဝိုင်းတာအတွင်းထဲမှာအာကတာပုံပုံကြီးကလေးပြောတာလည်းပဲတော်တွဲလေးဒီနေရာမှာနေသွားပြီတော်တွဲမရှိတော့တဲ့အခါကျတော့ဒီတော်တွဲရဲ့နေရာလေးကိုဒါအာကတာပဲလို့ပြောတယ်ဥပမာကိုဒီနေရာမှာထိုင်နေပဲဒီနေရာမှာထိုင်နေတယ်ဆိုတဲ့အခါကျတော့ကိုတနေရာကိုရွှေ့သွားပြီဆိုရင်กูถ่ายแน่ได้ทีเนี้ยมาโอ้อากาตาเยชื่อจังนะบ่ล่ะโอ้เอ้อถ้าโหอากาตาเอ้งาไอ้อากาตาสู่ดาโหงาพอไหนบ่ได้ติแต่ไอ้ผีลงมาชื่อนี่แหละพูนี่5 5ตึ้งหลอกก็เตี่ยวมาไอ้อากาตาโหงาติดอยู่บ่ติดไหนเอ๊ะแล้วสรอกงาတော့วันเลตาเลยที่อากาศาสวยดักกูตีไล่ได้ด้วยไอ้โหลเนี่ยเว้ยกูกูผีไล่ตาบ่เนาะแล้วก็ง่าเตียบ่หูด่าเตียบ่หูบ่าတော့ไอ้นี่อากาศาโลกิเตียဟုတ်เนาะโลกิเตียဆိုတာอายุบะโลกิเตียไอ้อายุบะโลกิเตียนอกกูไล่ไปแล้วหนีနေတာแล้วเว้ยนอกสุบิจาง่าอายุบะขึ้นมาเว้ยที่ภาวิโลเลยเลยคือว่าอ๋อที่อายุบากันโหลุบพี่นอกไอ้อายุบากันโหตีด่าวิบะไอ้อายุบากันวิบะกาโหลตัวตะเกจจ้ะรอกิสสะอนิเนี่ย3คู่ไปชื่อหาโหลมฏิตานี่ชื่อเสียกิสสะโกเรพี่จ๋าเสียกิสสะสุติจ๋าเสียกิสสะดาเว้ตีด่าဖြစ်တယ်ด้วยฮัลโหลตะชะแลบวยก็แล้วเว้ยบดุมาปฏิตานี่มาผิดไปเนี่ยไม่จ๋าอูสุติก็แล้วเว้ยบดุมาแล้วเว้ยสุติแล้วไม่ผิดกูโหลปฏิตานี่ผิดโหลบวยผิดตาสุติผิดตาเอลุสุปฏิตานก็บวยแหละดิขอได้บ่เนาะอเสบใบเงินเล็บผิดแต่หาอุบัติคลิปบ่เนาะอ๋อถ้านี้กูปฏิตานี่ก็ว่าซะอเมใบแท้มาปฏิตานี่ณีดาโหลติเนียณีไปแล้วอ่ะดีใสผิดตาปฏิตานี่เนี่ยโหฮะ
အဲ့လိုဖြစ်သိသွားတယ်။အဲ့လိုသိတဲ့အခါကျတော့ဟာဒီလိုဆိုရင်တော့ငါ့အမေကလူသား၊ तू အမွေးရင်လူပဋိတန်တယ်ပေါ့လို့ဆိုပေမဲ့ तू မွေးတော့တော့လူသားပဲလို့ဒါပေမဲ့လို့ဒီအသည့်ကိုပေါ်ရလိုက်တဲ့အခါကျတော့ဒီအသည့်စရတာအာဂတတင်စရတာကုသိုလ်ဖြစ်တာလို့အဲ့ကုသိုလ်ပြီးသွားရင်ကုသိုလ်ကဇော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 နဲ့ဇောခွန်တစ်ကြိမ်ကြာပြီးတော့ပုံဝင်ကြတာလို့ပုံကဘာလို့ဆိုရင်တော့ဟိုဒီအာဂတကံရဲ့ဝိဘတ်တွေကြာတာလို့အာဒါဆိုရင်တော့ဒါတော့ငါတော့ပြန်ပါဖြစ်ပြီးဒါတွေပါတယ်เออไอ้บาอยู่มาเมจิริมาริตะคองนี่ชาอยู่กูนี่ไม่ป่าวป่ะลูกไม่ป่าวลูกสุดแล้วแม่อ่ะไอ้ล่ะแหละอกกั่วขาป่ะมีลูกแม่อ่ะไอ้บาเนี่ยมาไม่หุบป่าวกูเดี๋ยวกูก็เปลี่ยนยิ้นทุบเลยป่ะรู้สึกยังไอ้บาเนี่ยมาริอ่ะตะแม่ดิล่ะบ่บาพี่ลูกตะแม่ดิล่ะลูกไม่อ่ะล่ะเลยลูกสุดแล้วတက်ရှိဆိုရင်သူ့ဟာသူမရနိုင်ဘူးတက်ရှိကသူ့ဟာသူမရနိုင်ဘူးဆိုတာတက်ရှိသူ့ဟာသူမရနိုင်ဘူးလို့သူကပြောလို့တော့ဘူးကိုယ့်ဟာကိုယ်လည်းသိတယ်သူတက်ရှိဖြစ်အောင်အတွက်ထမင်းစားတယ်ကဲတစ်ပင်နေတက်ရှိကြတော့ဘယ်ဘယ်လိုကြောက်လဲတစ်ပင်နေတက်ရှိလဲပေါ့ကျင်ကိုပြီးခိုးနေရတာပဲရရမလားပြောစားရမလားလေရမလားနေအောင်ချီရမလားနေအောင်ချီမရဒီတိပင်းလည်းတည်သွားပါလို့ရေမတော့ရင်လည်းဒီတိပင်းနေတည်သွားပါမယ်လို့အဲ့လိုပဲလေမရရင်လည်းပဲဒီတိပင်းနေကလေမရှိတဲ့နေရာမှာလို့တည်သွားပါမယ်လို့အဲ့တော့ပြောမစင်တော့တိပင်းနေတောင်မှပေါင်းကျင်လေတို့ရေတို့မြေတို့နေတို့ဆွဲဟာတွေမိခိုးနေရတည်တာပဲပေါ့အဲ့တော့ဒီအိုက်ဝပြင်ပေါ်ကျင်ကိုကြောက်ခိုင်းရမယ်ဟာလားသိရမယ်ဆိုအခုပေါ်ကျင်မှာကြောက်ခိုင်းရမယ်အရာဖြစ်သလားမိဝဲရမယ်အရာဖြစ်သလားလို့ဆိုတာသိအောင်အတွက်ကဒီအိုက်ဝပြင်မှာမျက်စိမပါဘယ်လို့သိမလဲနားမပါရင်နှာခေါင်းမပါရင်ဘယ်လိုလုပ်သိမလဲဟာအဲ့လိုဆိုရင်အိုက်ဝပြင်မှာဘာမျက်စိမပါဘူးလို့မတို့သိနေရတဲ့အရာဟုတ်သေးပါဘူးသားထဲမှာတော့ပြီးနေရတာပေါ့နော်အဲ့လိုနားရည်နှာခေါင်းနေမဟုတ်တော့အဲ့ဒီချိုးတဲ့တယ်ဆိုတော့မဟုတ်နိုင်ဘူးဟဲ့ချိုးတဲ့တယ်လို့ကတို့တင်နေရတာလို့ကလေးရတာလို့စနေမတိုင်ခင်ကလေးကတင်နေရတာလို့အဲ့လိုဆိုရင်ချိုးတဲ့တယ်လို့ပဲတခါတည်းပြီးတည်လာခဲ့တာကိုယ်အသက်30နှစ်ရောက်ပြီ30နှစ်ရောက်လည်းပဲအဲ့လိုပဲတည်နေရဆိုတဲ့ခါကျချွတ်တဲ့တယ်လို့ဆိုတာမပါဘူးလို့ပြောတာမဟုတ်ဘူးပေါ့ချွတ်တဲ့တယ်ဆိုတာအမှန်ကိုမသိဘူးလို့ပြောတာလို့အာသူတို့ကမျက်စိပါတယ်တဲ့ဘာလို့မှန်ပြအောင်ဟောငါမျက်စိပါတယ်လို့နားလည်းပါတယ်အဲငါမျက်စိနဲ့ငါနားတရားရောမြင်စရာကိုမှန်တိုင်းမြင်ရလားကြားစရာကိုမှန်တိုင်းကြားရလားဘူအိုက်ပါပြမှာလှုပ်လိုက်ပြီအဲ့ဘာပြပါလှုပ်လိုက်တော့တဲ့ပြမဆိုတာဟာမြင့်မြတ်တဲ့သူမြင့်မြတ်တဲ့သူဟာသူ့ရဲ့နိုင်ကြတဲ့သူဆိုရင်ဘသူဖြစ်ဖြစ်သူတည်နိုင်တယ်နိုင်ကြတဲ့သူကတော့သူ့ရဲ့နိုင်ကြတဲ့သူပဲသူကတည်နိုင်တယ်လို့သူ့ရဲ့မြင့်မြတ်တဲ့မဟုတ်ဘူးလို့သူများပြည်စည်းခိုးတာကိုတကယ်လို့မှတရားရေးစွတ်စွဲပြီးအတင်ခံလို့ရှိရင်တရားရုံးကနေဆုံးဖြတ်ပါတရားရုံးကနေဘယ်လိုဆုံးဖြတ်ပါလဲဆိုတော့မင်းကဒီလူအဖွဲ့စည်းတဲ့ကစီကံကိုချွေရောက်နေတဲ့သူဆိုမင်းလူအဖွဲ့စည်းရဲ့စီမင်းချွတ်ချွေရင်းသွားတဲ့အတွက်မင်းလူမဟုတ်ဘူးလူမဟုတ်တဲ့အတွက်မင်းအတူတူလူတွေနဲ့နေနေတဲ့ဟာမနေနဲ့ခိုင်ခိုင်ပါတော့ဩခိုင်မှလုတ်တက်တဲ့သူကဒိဋ္ဌာန်နေပဲလို့ဒါဘယ်ကနေလာတော့ဆိုတော့သူအတိရနေလာတာလို့သူတည်ရလေဘယ်ရရလို့ဆိုသူအကျင့်နေရတာလို့ဟုတ်တော့အဲအဲ့လိုဆိုတဲ့အခါကျတည်းသူကဟောလို့ဆိုအရိယတရားသူကမဟောတာအဲ့လိုဆိုအရိယတရားနဲ့ဆက်လျင်းပြီးတော့ရှာခွေကြည့်ဘယ်သူမှဟောပြောတာမရှိဘူးဘာပြေမှာပေါ့နော်ဘာပြေမှာတော့ယူပါတရားတွေဟောတယ်ဖက်လီဝင်လေးရှုလို့ခိုင်တာ
Tara shoo. A lash out at his shoe. A let go less of shot at his shoe. A yoke shooter. The loose so ye. But do my man, hey, dear, horrible, piadalum, she would say no. Pia let her don't uphold me. Pia let her don't appear at the king. A pony be your halen. Do ye, that's a hoodie body machine. Pia be your hagaro. Pia ho diari, so we are here. Pia ho diari, so a party less widow. Bengala don't do beta, don't do Tomasa, don't do Nada, Lakana, don't do such a way. Don't do no bono. Oh, daddy, a pia ho de highway. A pia ho de swimmer, any pia ho de demba. A ria dea byam. Edima, ria dea. Shame, so we are shara, bono. ကိုအရိယတရားမသိတာဆိုတဲ့အခါကျတော့လေရှာလို့မတွေ့ပါဘူး။ဟုတ်။ရှာလို့မတွေ့ဘူးလို့ရှိကိုရှိရမယ်။ဘုရားအရိယပဲဟောတာ။လက်မလျှော့ဘူး။အဲ့လိုပဲဟောတာဖတ်တရားဖတ်နေဘုရားဘာပြောသွားလဲဘာပြောသွားလဲဆိုတာတွေကိုပဲဘုရားပြောတဲ့စကားတွေကိုပဲလိုက်ပြီးတော့အရိယတရားရှာ။ရှာရင်ကိုအရိယတရားမသိတော့ဘုရားအရိယတရားပြောတာလည်းမသိပါဘူး။တကယ်ကြတော့အခုသိတာဖြစ်တယ်။ မင်္ဂလာတုတ်ကလည်းအရိယတရားပဲ။ဟုတ်။မေတ္တာတုတ်ကလည်းအရိယတရားပဲ။ဓမ္မစကားဘုဒ္ဓနာတုတ်လည်းအရိယတရားအနတ္တလက္ခဏာတုတ်လည်းအရိယတရား။အကုန်လုံးဘုရားဟောသည်မြတ်ဒီတုတ်တွေဟာအရိယတရားရဲ့စီးပင်းတွေပဲ။ဟုတ်။တုတ်ဆိုတာစီးပင်းကိုပြောတာ။ဟုတ်။တုတ်ဆိုတာစီးပင်းပြောတာလို့ဆိုတဲ့အခါကျတော့ဘာရဲ့စီးပင်းတော့ဆိုအရိယရဲ့စီးပင်း။ ဒီတော့တွေဖြစ်ဘသူ့အတူဖုန်းကြီးတွေအတော့မချပါဘူး။မင်္ဂလာတုတ်ဆိုရွတ်တာပဲရှိရလား။မေတ္တာတုတ်ဆိုလဲသူတို့အပြင်ပြီးတကလာအတဲကြောင်ဆောင်ရပါဖျားဆိုရင်မေတ္တာတုတ်ရွတ်လိုက်တာပဲ။ရွတ်တာပဲရှိရလို့သူတို့လည်းမသိဘူးလို့။ဟောဒီပုဂ္ဂလိကြီးကြီးလိုက်တာ။တပြားဟောတဲ့မေတ္တာဆံကကျက်တာပဲ။ အဲ့ဒီမေတ္တာရဲ့ဘူးမဖုန်ကြီးမဖို့ပါဘူး။ဉာဏ်မှာကြပါသေးသံသာကြပါသေးနဲ့ဒါပဲပို့တာပဲနော်။မေတ္တာတော့မှားတယ်။တကယ်တော့မေတ္တာတုတ်လည်းအရိယတရားပဲ။ဘောဆိုတော့ဥစဉ်တို့တိပါပါပဲ။ဒိဋ္ဌိစအနုပက္ခမတိလောဟာသတ္တိနာတံဘာနော။ ကာမေတုဝိနည်းခေတံနဟိဓာတုခဘာတေယပုဒ္ဒါရေတိ။အဲကာမေတုဝိနည်းခေတံနဆိုးဝေကြတော့ကာမတွေတောင်မှတတ်စွန်းနေဟိမရှိတော့ဘူး။တသနောအရိယတရားရဲ့ဖြစ်ရတယ်မလား။အပေဖုန်ကြီးမှာမေတ္တာတုတ်လည်းအရိယတရားမှမသိဘူး။မေတ္တာတုတ်လည်းအရိယတရားမှမသိဘူး။ဓမ္မစကားဘောဓနာတုတ်လည်းအရိယတရားမှမသိဘူး။ဘယ်တော့မှအရိယတရားမှမသိဘူး။ သူကအရိယတရားဆိုတာမလီရုပ်တည်တယ်။ဘာမှမထုတ်ဆိုတာမရှိဘူးဆိုရမျိုး။သူကအဘိဓမ္မာအဲ့ဒါပြတာဆိုတော့အဘိဓမ္မာတွေကိုသူကအရိယတရားတွေလို့ထင်တာ။ဘုရားအပြင်ဘယ်မှမဟုတ်ခဲ့ဘူးလား။ဘုရားဘယ်မှမဟုတ်ခဲ့ဘူးလို့ဆိုတဲ့အခါကျတော့မဟုတ်ခဲ့ဘူးဆိုရင်ဏိဒာအသိဉာဏ်နေမှာဆိုရင်လည်းတွေ့။ဒီဟောဘုန်းကြီးတွေကဘာလုပ်လဲဆိုတော့မလီအဲ့ဒါနတ်ပြည်တဲ့ဟောတာအားတဲ့ ลูกพี่มาฮอดหมอกูวะแต่นักบีอ่ะเบยมาหมดรู้นักบีอ่ะမျိုးတော်ထိပ်ပုံပါတဲ့ဒါတွေကနတ်ပြည်မျိုးတော်ဘယ်လောက်မြင့်လို့လဲဆိုတော့ကြာယူဇနာပေါင်း ပြတ်တက်နိုင်လို့လားဆိုအမေကနှစ်လနဲ့နဲ့ကိုတက်ထားတယ်။အဲဒါလောက်မြင့်တဲ့ဟာကြီးကိုနှစ်လနဲ့နဲ့ပဲလောက်တက်တော့သူရက်နေတဲ့နေရာတစ်ခွာတောင်ခုလမှာတစ်ခွာချလိုက်တယ်။ဘုပ္ပကကြီးတော့ကိုနှုတ်ပြီးတော့တောင်ထိပ်ပေါ်မှာတခါတည်းတစ်ခွာတင်လာတယ်သုံးခွာနဲ့တက်ထားတယ်။ဟာသူ့ရက်ကဘယ်လောက်ရှိလို့များဒီယူဇနာပေါင်း 7000လောက်ရှိတောင်ကြီးကိုသုံးခွာနဲ့တက်နိုင်ရတာလဲပေါ့။သူတို့ကအဲ့လိုမတွေ့ဘူး။အဲ့လိုမတွေ့ဘဲနဲ့ပြောခဲ့တာ။
เออดีเลยกันจ้าแต่ยี่เราเลิกมาไม่บอกกูละเป็นตัวอะไรด่าเราอู้มีไงว่าไม่ไหนเลยอะไรกันละก็แค่ไหนอยู่เองเนี่ยกูไม่ไหนมาอ๋อไม่ไหนไม่ไหนพี่รอผู้เป็นดีใจต้องมาเพราะฉะนั้นมีนู่นนี่ชี้ด่าเลยไอ้เพื่อนอะไรอยู่เนี่ยโอ้โหวิเนี่ยในใหญ่ใหญ่ที่เราดูเนี่ยใช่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 ไงเราเจ้าเลยโอ้ยไอ้บ่อยๆนะคุณอะไอ้ลูกเบี้ยวลูกที่เราอะก็อันตีติที่นี่ใช่ไหมเออที่กบาลงออกมาที่ยูสนาบ้องชิดเอาเลยเราชีเร่ตอนนี้ฮะชีเร่ยากละยูสนาบ้องชิดเอาเลยเราเมียเนี่ยตอนนี้ฮะใจยิ้มหมดหูลูกแต่ลูกไปตอนสระแล้วถ้าการเดมิวเอาเชียร์เดมิวเอาเชียร์วิชเวเนี่ยเราถ้าเกิดเราที่เล่แต่ไรยึดเราพอบ่ลูกไอ้รอที่เราเนี่ยกว่ามีหัวชิวลูกที่เราเลยแต่เส้นเช้าเนี่ยเราเกิดอะไรกว่าลูกตีลาละกันไอ้จะมาตีอ่ะยังน้อยเรากว่าพี่อายุตีอ่ะพวกนี้เนี่ยไอ้พี่บอกให้มาเจ้าหน้าที่เนี่ยแต่ก็ว่าเจ้าหน้าที่กว่าลูกเจ้าเนี่ยใหญ่ๆนี่ฮะกว่าลูกเนี่ยก็เลยวินญินญะมาละถ้าพี่มาเลยงาเลยกบาลุติดาบพอกวนเนี่ยพี่น่ะบ่ฮู้ล่ะญินล่ะบ่ไก่ฮู้ล่ะกากบาพยาติเนี่ยไอ้ลูกเสือน่ะกบาพยาหมั่นเด้พี่น่ะกบาลุก็တော့ป้าเลยลูกเสือจองပြောแหน่เอาด้วยกบาลุงาเลล่ะบ่ขึ้นมาสุดแล้วแต่เสร็จเท่านี้ตัวเลล่ะสาดินตาขึ้นมานี่นะเลล่าไล่ได้ขาจ้ะတော့ไอ้กูชาพ่อฮู้ล่ะพ่อฮู้ล่ะบ่พ่อพยาขาเด้กบาลุปอกตัวเด้ว่าลูกยิ่งเบาตัวเลยขนาดนั้นอีห่าลูกไอ้ก็ว่าลูกยิ่งเบาได้ขนาดนี้ยังไม่เจอเนาะยูสลูนั่นเดี๋ยวกูพี่ตัวเลยลูกเบาป่ะป้าไม่รู้ไอ้ลูกเบาอะไรลูกกูบาดีลูกเลยสุบานนะมันตีเบาตุ้มยาเด็ดด้วยอะเบาจ้าละอู้เสียงอะไรไอ้บีเฟย์สกับเบาหรืออะไรเบาเลยสกับอะไรแบบเดี๋ยวลูกมาพี่วิตาตามาบุกเลยว่าอะไรว่าอะไรว่าอะไรกว่าลุยเบาตัวกว่าลุยเบาตัวอีสุลารีเปลือยนี่ก็เปลือยเอาจารีจาราวีเรียเปลือยบ่เนาะไอ้ลุมิโอลุเบาตัวเลยขาจ้าโอ้มาพี่โอ้หนูกูยังต้องเห็นนี่เลยภาษาเด็กน่าตื่นเต้นเราเสียกูเจ้ามาไอ้ตุ้นนี่นี่จ้าเลยตื่นเต้นเราเตี้ยวมากกว่าลุงเบากูกว่ากว่าลุงเบาตัวอีสุกว่าอีลุงน่ะพยายามล่ะเสร็จเนาะมาเบียวเนี่ยกว่าเลยเออเบียวแล้วบ่เนาะโอ้บ่เมนลุงนี่บ่าพี่แม่เนเน่ว่าลุงนี่บ่าได้ลูกโกบ่เบียวบ่เบียวเห็นตัวละไวบิโกตะคายจี้โหเลยผิดตัวบ่จี้ก็นี่ไปแล้วลูกเนี่ยตรุลุลุเสร็จตรุนี่ก็อกอาจาเลยตรุอาจามาเป็นตุ้มมาเบียวบ่ยาเออไอ้ลุงမျိုးลุซอกว่าลุงเนี่ยป่าวเนี่ยสรุปทีโลမျိုးลูกอะแต่30รอบชื่อได้ขาจ้ะก็มีหมดตองโหเนเนวีพาบาเนี่ยជីได้ขาว่าหกผู้กว่าลูกทีมีหมดตองนี้พอมาบะแตกไปตะกะล่ะพะย่ะนี่ไปแล้วที่อภิธรรมก็ฮ้อเลยลูกสรุปฮะกูไม่รู้ที่ตองมาณัตติชื่อได้สรุปละหกผู้โหว่าเลยเว้ยตาผู้สวยอภิธรรมก็อลุนใจလူကိုလည်းပဲပြီးတော့ပါနဲ့စလျင်လို့ဖြစ်ကိုယ်နဲ့စတင်သားအချင်းချင်းနေမတူဟိုးကပေါက်တာပဲအဲ့ဒါပဲကွာအဲ့ဒီအပြီးတမကိုဟောမညွတ်တော့တဲ့သူရဲ့သူတို့ရဲ့ရောကျုံးလည်းရှိအောင်ပါလို့တို့ဒီကဘာလုံးအောင်ပါဥမာတို့ကိုယ်ရာရှားတို့ဘာလို့ဆိုရတဲ့ခါလဲအဲ့ဒါငါဖီလာဖီလာမျိုးဆိုရတဲ့ဒါမျောပိုက်ကြတဲ့ကြောနေဆိုမျောကျုံးလို့ပြောအောင်ပါပဲပေဒါတွေကတကယ်ဟိုအဲကျိုးမမဟုတ်တာပဲ
သူတို့ဒီမှာဗဒေသာပဲနေရှိနေရတယ်။အာမဟုတ်ပါဘူးလို့ဒါအကုန်လုံးပေါ့။ဘောကတော့တစ်ခုတိုင်းတစ်ခုတိုင်းပြစ်ပယ်ပြစ်ပယ်ပြီးတော့လက်တွေ့မရှိနေတာဖြစ်တဲ့အတွက်ပြစ်ပယ်ရာနေပြီးတော့အဲ့လိုမျိုးလို့စီစစ်တဲ့သူဆိုတဲ့အခါကျတော့ဘောကဘယ်ဟာမှလွယ်တယ်ဘူးလက္ခဏာမရှိဖြစ်ပါလား။အဲ့လိုနဲ့ဘောကနေပြီးတော့ဒီအဘိဓမ္မာဟာတကယ်ဖျားရဲ့ဟောကြားချက်တရားမဟုတ်ဘူးလို့ဆိုတော့အတိပါပြီးတော့အဲ့လိုဆိုတော့ဖျားရဲ့ဟောကြားချက်ကတုဒ္ဒတွေပဲလို့ဆိုတာအရိယတရားတိပြီးပါပဲတုဒ္ဒရာဖျားရဲ့တရားတွေလို့ဆိုတာတိသွားတယ်ပေါ့တုဒ္ဒနေပေါ့ဗျာအဲ့လိုဆိုတဲ့အခါကျတော့အဲ့လိုဆိုတော့ဖြင့်ဖျားစီကိုတွားကိုတွားမှာဖြစ်တယ်ဆိုတော့အဲ့ဖျားစီကိုတွားတဲ့အခါမှာတော့ဘုရားဘာတွေခေါ်ထားလဲဘာတွေခေါ်ထားလဲကြည့်ရတာပေါ့နော်သူ့တော့ပဲအသက်ရှိတာပါမဟုတ်တာဆိုတော့ခေါ်တွေ့လို့ပဲရပါတော့ဒါပေမဲ့သူပြောတဲ့စကားတွေကတော့စလုံးနေဖြစ်နေရှိနေတာဆိုတဲ့အခါကျတော့ဖတ်လို့ရပါပေါ့နော်ဒါပေမဲ့လည်းသူပြောစကားတွေကလည်းပဲ400လောက်ရှိတဲ့အခါကျမှစာရွက်ပေါ်မှာတက်လာဆိုတဲ့အခါကျတော့ဒါတွေကပါကျင်မှားနေပါပဲနော်ဟောဆိုပါဇက်နဲ့ပဲထောက်လာခဲ့ရတာ2400ကြာတယ်လို့ဆိုရင်တော့အဲ2400လောက်ကတယောက်နဲ့တယောက်တယောက်ပြီးတယောက်တယောက်ပြီးမှတယောက်ပြီးမှတယောက်ဆိုတော့ပြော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 သွားတော့ဘုရားရဲ့ပြောကြားချက်အတိုင်းရှိနေတယ်လို့ပြောလို့မရဘူး။ဒါပေမဲ့ဘုရားရဲ့ပြောကြားချက်ဒီထက်မှတော့ရှိတယ်လို့။အဲ့ဒီမှာဘာသွားတွေ့တယ်လဲလို့ဆိုတဲ့အခါကျအရိယတရားမတွေ့ပဲနဲ့ရှေးဘဝနောက်ဘဝဖြစ်တယ်လို့ဆိုတဲ့ယူတဲ့ตัวนี้ပြီးတော့အရှင်ဘုရားတရားဟောတာဟာရှင်းဘဝနောက်ဘဝဖြစ်တယ်ဆိုတဲ့ဟာကိုအခြေခံထားပြီးတော့ဟောတာလားလို့မေးသူနဲ့ကြုံတဲ့အခါကျအာမင်းမေးတယ်ရှင်းဘဝနောက်ဘဝဆိုတာငါမပြောဘူးလို့ဘုရားပြောတာဟောတဲ့မဖြစ်ဘူးလို့များအခြေခံတာလားဟောမင်းပြောတဲ့ရှင်းဘဝနောက်ဘဝမဖြစ်ဘူးလို့ဆိုတာဟာဆိုတဲ့စကားလည်းငါမပြောဘူးနဲ့အဲဘုရားနေပြီးတော့အဲ့ဒါတွေပြောလိုက်တဲ့အခါကျတော့အာကိုဘွားရှင်းဘွားနောက်ဘွားရည်ရွယ်ချက်နဲ့ဘုန်းကြီးလုပ်တာလို့ဆိုတဲ့အခါကျတော့တဲပြားလို့မတို့ဖျားအဖြစ်ရှင်းဘွားနောက်ဘွားမပြောဘူးလို့ဆိုရင်တော့ငါရည်ရွယ်ချက်ကတော့မှားနေပြီလို့မှားနေပြီဆိုတော့ငါဘယ်နဲ့လောက်လို့ဒီဘုန်းကြီးအဖြစ်ကြီးဘယ်နဲ့သွားချိန်ထားမလဲအာချိန်ထားလို့ဖြစ်ဘူးလို့ငါတော့ကြောင့်ဘုန်းကြီးလုပ်နေတာချိန်ထားလို့မဖြစ်ရဲ့ကဲမင်းဘုန်းကြီးကဘာလုပ်ပါလဲအေးပြားလို့ဘာလို့မှလည်းမသိဘူးတော့အဲ့လိုကနေပြီးတော့အာဘာပဲဖြစ်နေနေဖះမယူရင်တော့မင်းမယူနဲ့တော့ဘာဖြစ်လို့လို့ဆိုရင်တော့မင်းဆရာဖြစ်တဲ့ဥပ္ပဇ္ဇေကတော့ယူတယ်လို့မင်းယူတယ်လို့ပဲဖះယူတယ်ဖះမယူတဲ့ခြေဘွားနောက်ဘွားကိုယူနေတာမယူတဲ့သူကမင်းတယောက်ဆက်ဖြစ်နေမှာလို့ဘယ်တယောက်တည်းဖြစ်နေရဲ့အဲ့မယူမှန်းသူများတွေကတိသွားတဲ့ခါကျမိစ္ဆာလည်းပဲငါတပည့်ငါလီလာတယ်ဆိုတော့မင်းမိစ္ဆာဒိဋ္ဌိဖြစ်နေတယ်တော့မလားနဲ့မိစ္ဆာဒိဋ္ဌိနဲ့ဖြစ်နေလာတာဆိုတော့မင်းပြန်တော့လို့ဟောငါလည်းပြောမှာလို့ငါရဲ့တကားတော်မတွေကလည်းပဲအရှင်ဘုရားကိုဒီလိုတော့ဆွတ်လောက်နေတာတို့မလုပ်နေတာတို့ဆိုရာတကယ်တော့ဘုရားရဲ့အယူဆအရနဲ့ကဲ့ညီတဲ့ဟာယူပါလို့ငါတရင်သုံးပေါ်တွေကလည်းသာတော့မင်းကတို့ရဲ့တည်သုံးပါပဲဒါပေမဲ့မင်းကအခုอยู่လဲသွားပြီရှင်းဘွားနောက်ဘွားမอยู่တော့ဘူးဆိုတော့အဲ့လိုဆိုတော့မင်းလည်းငါတို့ကမိတ်ဆွေဖြစ်နေမှာမှတ်နိုင်တော့ဘူးဗျာတို့နဲ့မတွေ့နေတော့လဲအဲ့လိုလေလို့ငါတယောက်တည်းကြာမှာလို့ငါတယောက်တည်းကြာမှာဆိုရင်တော့မင်းနေဦးမှာမလားဟာဟုတ်ဘူးဟာငါတယောက်တည်းကြာလဲငါတယောက်တည်းရဲ့ဆရာဖရာငါရဲ့ဆရာဖရာငါဥပ္ပဒေဆရာရဲ့ဆရာလေဖေ။ငါတို့တရားဓမ္မရဲ့ဆရာလေဖေ။သူတို့လည်းဖေတပည့်တွေငါလည်းဖေတပည့်လို့ဖေတပည့်ဖြစ်လို့ငါရှင်းဘောနောက်ဘောမယူတာဆိုရင်အဲသူတို့ကတော့ဖေတပည့်ငါလည်းတော့ဘူစောပြီးဖြစ်တာဆိုတော့ရှင်းဘောနောက်ဘောသူတို့လည်းမယူပဲနေပါလား။အာသူတို့မနေဘူးသူတို့ပါနေတယ်။အဲလိုမားနေပြီလို့ဆိုရင်ငါတော့အဲ့တော့မင်းတယောက်တည်းဖြစ်နေလည်းပဲ
有他有到瓜了。哎，罗哎，皮亚没有了，说了些，哎，没有嘞，有了，没有他有到水了。我话了，哎老，他看的漂亮点，我操，有瓜了，西瓜那瓜了，多哈罗哈水了，切切恰恰，我一看没到过，可我那个啥，西瓜那瓜没有到了呀。西瓜那瓜没有到嘞，看见了。毛云都提到我的大大爷了呗。屋里为带那个啥个，但是呢，有主要么改用别他了，别他那个家，哎，别他那起码和我招财的都出来看家了，我来不就俺妈妈打我呀，和我来不就俺妈表露没要我呀，哎，就是咯，他姑爷都在要拿来看家了，都在屋里要的看家，好的。哎，你要得看家哦，快撇来，主要是看来，你妈出现了两点把你快逼着了，主要你比如打的那哦，都都也学着了嘛，点逼着了，打的那哦，都都又来逼，打的那哦，都都又来得看家哦，你打的那哦，都都稳来逼。本来比出来看见了，但个马汉奶个快出现我马宝贝，但个奶个都，没有那但个奶个都，只有但个奶个都了呗，宝贝了出来看见了，我问题有啥的嘛？是哦，都是有呗，这样没了，只有那不好，可你的有你的马你吧嘞，可你的马比好表姐的我马咪咪，就都这个的话了，公路马看的吧嘞。那路马看下来，对，但是那路一样吧。第七步啊，那步啊，路出来，乱马的，有阿面泥脚，不路吧嘛，都得谈撇皮子啦，掉皮子，掉裤子，掉裤，掉领子，掉裤，掉带，带脚撇脚。马马悠悠那个，不路公路路不喜欢那路的家啦，路。哎，他还带皮别的吧，哎不，哎路没有路带皮别的，好一点看到马的，七步那步啊有路。第七步，那我就拿来跑几条好路了，跑几条好路嘞，别下好个嘞路停路了。哎，路别下么好个呢？就下出来看家了哦。哎，他们有我样的，是不是？咱家嘛，哪一家跑跑哪里路出来看家？人家没办法不？哎，七步那我把家子那边门都点好了，看吧不？哎，路没有路，人家没办法出不了，好个那个。都是啥包嘞？内麻呗，好啊，你不晓得看嘞？啥个嘞？啥边哪个嘞？里边哪老些嘞？啥个嘞？老贵？我告诉外边，像我打比了，都罗也不他妈说，当下快冲浪快一楼的看嘛，哎，啥个点的潮呢？都养老，给，吃的吃的菜呗，打比了老几瓜，主要告诉我看嘞。我就讲了，好在告诉俺们老了呀。哎，早的老没睡那着嘞，早的老不看屋嘞。哎，我老没早过，啊，快九九呗，不他给娃了，叫没他给了我那。快九是没他的看家，快九嘛，没钱耶。对。地皮的啊，民工地皮的啊，这个钱了呀。对。没钱被累来了，他不他不地够他，出的多巴里了嘞，不地够他出来撇死他了，这个呀。他不知道他撇的啥好嘞？哎，那不，咱看哪一家那位，我那么看我呢？哎呦，婆婆底下说啥？伢说他二十八万了，以为我，第二十八万了，又有了撇，二十八撇的露出来，叫威力下坡那个手票没完了，婆婆那边倒出来。对了，伢用来坏嘛，别的呀。第二个朋友没有那么高呢，哎，他也都不是老外噻，一年有两年，有两年呢，谁就骗你呗？那时候为叫空了，把他这个家嘞，石头他把他这个家嘞，是不？为哪样呢？第二岁看，第二岁了空了，表为哪样呢？第二岁呢？喏，第二岁慢呢，哎，第二岁没有了，第二岁呢？喏，第二岁呢？看来慢呢，我们手皮都碎了，第二岁了，手皮都打折了，他妈的，你老五。比如说，你咱打的那这样片的来，你老妈留个那样块细细，哎，老哥那样些啊，
အဲ့လိုကိုပြောတာတကယ်လည်းပဲသူတို့လည်းဘူနီးနဲ့ကိုဘာလို့ဒီကကြားတယ်လို့ပဲတရားပြောတဲ့ခါကျကောင်းပြီကြားတယ်လို့ဆုံးဖြတ်တဲ့ညမှာပဲဒီလိုကိုလဲပြီးတာလားတပြည့်တော့ပိစုပန်ကာမဝါဒဗုဒ္ဓဘာသာပဲခံယူသွားပါပြီထေရဝါဒဗုဒ္ဓဘာသာကိုထေရဝါဒသုံးထုတ်လိုက်ပါပြီလို့အဲသူတို့ပြောရတယ်ပေါ့နော်အဲလိုဖြစ်တာဗျာနော်အဲမောင်ရဲ့အဲ့ဒီကြားဦးစဉ်ဘုံအတက်ပလာလိုက်ရှိအဲ့တော့30အဲအဲ့တော့45 45နှစ်ဖြစ်သွားပြီလားဟုတ်တယ်ဒီကဦးစုကဘယ်ပဲဦးစုဘယ်ပဲလဲဦးစုအစိတ်လားပေါ့ဦးကအဲ့လောက်တော့ဟောတာ23 လေးတော့ဟောအဲ့ဗျာနက်ဖြန်ကဆွန်လောင်းပွဲဆိုတဲ့အခါကျတော့ဒီကနေ့ရနေပြီးတော့မန္တလေးကရထားနဲ့လိုက်တော့ပါလို့ဒီကနေ့ပုံပုံနဲ့ဟိုမင်းကဆရာတော်ကြီးနဲ့လည်းဟိုမင်းကချင်းချင်းဆိုတော့ညမန်းတက်မိပါညာရှိမှာပေါ့နော်ရှိပါတယ်အဲ့လိုခင်မင်းမပြတ်လောက်ခင်မင်းတော့ခင်မင်းဟိုသူကဟိုကတော့ကြောက်မှာဗျာဟိုမင်းကုန်းရဲ့တောင်ရိုးရဟိုးရှင်ပြင်းနေတောင်ပေါ်ပါနေအဲ့လေစာချန်ကြီးရဲ့လူကြီးရဲ့ကြာစာရဘုံကြီးလုပ်ပြရောလုပ်ဖို့ဟုတ်ပါအဲမင်းကုန်းကတော့သူ့ရဲ့မင်းကုန်းရဲ့ရိတ်တာတွေပါနေတာပေါ့နော်မင်းကုန်းရိတ်တာတွေဟိုလေသူ့ရဲ့ကြောက်မှာနေတာပေါ့နော်ဘုန်းတော်ကနေပြီးတော့သူ့စီလည်းပဲအဲ့ဒီတန်ခမနိုင်ကအခွဲမပေါ်ခင်အာတောက်တောက်929ခုနှစ်မှာပေါ့နော်ဟုတ်ပါ32ခုနှစ်ပေါ့နော်အဲ့ဒီစပါတဲ့မှာဒီလိုဟုတ်ပါဘူး6လ9ရက်လို့ဖတ်တယ်အဲ့တော့ကျွန်တော်တန်ခအစီဝေးလုပ်တယ်ဒီခေါ်တဲ့မှာမြင်တော့မှာပေါ့နော်35ပါလောက်တာအဲ့35ပါရဲ့ပူဇော်ပွဲလောက်တာအဲ့ပူဇော်ပွဲဟာထာအကြီးကျယ်ပွဲပဲဟာလားတရားတရားတပါးစရိယာတွေဘာတွေအကုန်ပြီးပြီးသားဖုန်ကြီးတွေတဲကပဲပြင်းတယ်အဲ့တော့မာနာမပေါ်သေးမာနာမပေါ်သေးဘူးအဲ့တော့သူတို့စီကိုစာကတ်လိုက်တာဘယ်ကုန်လဲစာကတ်တော့အဲ့ဒီစာတွေကိုစကဲကဘသူရဲ့ခုကြီးရဲ့ညောင်တုံးဆရာတော်ဆဲဆရာတော်ကြီးကလည်းအကမပါဠိတာ哦ရွှေနာဆရာအဲရွှေနာဆရာတော်ဟုတ်အဲအဲရွှေနာဆရာတော်ကနေပြီးတော့အဲ့စာတွေကိုရတဲ့ခါကျတော့ဒါပေးဆိုပြီးပေးလိုက်တဲ့ခါကျသူကဒါကိုဖတ်ကြည့်ဖတ်ကြည့်ပြီးတဲ့ခါကျအဲ့စာတွေကိုတတ်တော်ရော35ပါ35တပတ်ကိုအဲတိုင်းရှင်ကြီးနဲ့ထည့်ပြီးတော့အဲ့ထဲမှာစာထည့်ပြီးတော့အဲ့ဇာတ်ရည်35ရည်ပါတယ်ဇာတ်ကြီးတစ်ခုနဲ့အဲ့တော့ဟိုရွှေနာဆရာတော်ဥစားတယ်ရွှေနာဆရာတော်အဲ့ပါသူကသဘာဝတည်ဟိုနော်ကျုံအဲ့မေဘောတီဗီတကအဲ့ဒါကိုတည်တယ်ခေါင်းနဲ့အဲ့ဒါတောက်ဖို့တော့ကျုံရအောင်အဲ့ဒါလှုပ်ပြီးလို့အဲ့နေ့တည်းကူပြီးသွားတဲ့ခါကျတော့ဘင်္ဂမာနာရကဖွဲ့တော့တာပဲကျုံဟောလိုက်လို့ဖြစ်ပါတယ်အဲ့တော့အဲ့လိုနဲ့ဟုတ်ပါတယ်ဒါတန်ခါတိုင်ကဖွဲ့ပြီဆိုရင်တော့ငါတို့ကတော့လောက်ရတော့ပါပဲဆိုတော့အဲ့ဒီပွဲကြတဲ့ခါကျတော့ခေါင်းကအဲဆရာသူတို့တောင်းဆိုတော့တာပဲသူတို့တောင်းဆိုလဲသူတို့ကလည်းပဲအဲ့ဒါကြီးကိုဘယ်လိုလုပ်ရမလဲမသိဘူးပြက်တာဘယ်လိုလုပ်ရမလဲဘယ်ပြီးပါလို့ဒါကြီးရတယ်ကအားလုံးကနေပြီးတော့ပုံလို့ရှိဘဝနောက်ဘဝယူထားတာရှိဘဝနောက်ဘဝဖြစ်တယ်လို့ယူရယ်တတ္တရမိစ္ဆာတိထိပြပြဘူးလို့ယူရယ်ဥစ္စေရာမိစ္ဆာတိထိနိဗ္ဗာန်ဆိုရယ်ဥစ္စေရာမိစ္ဆာတိထိယူထားတာနမောဖြစ်တယ်လို့ဆိုရင်တတ္တရမိစ္ဆာတိရှိယူထားတာသူတို့ယူထားတာပြဒါကြီးကနေလွတ်အောင်သူတို့ရှောင်းနိုင်မရှောင်းနိုင်တဲ့အခါကျတော့ဘယ်လိုမှသူတို့လက်မခံအဲလက်မခံတဲ့အခါကျဘုန်းတော်ကတော့ကဲအဲလက်မခံတဲ့တာသရအုပ်စုထဲမှာကိုကနေနေလဲတရားဟောစရာမရှိဘူးလို့ဘုန်းကြီးလုပ်တယ်ဆိုတာတရားဟောဖို့အတွက်လိုရတာဘုန်းကြီးဆိုတာဟာဘုဒ္ဓမင်းလေးကိုစားပြီးတကလားကိုကကိုလေးနေနေလို့ဒါဘုန်းကြီးဖြစ်တာမဟုတ်ဘူးလို့တကယ်တည်းဆိုရင်တော့တမနာဆိုတာဟာကိုယ်ပဲဘာမှမလုပ်ဘူးကိုယ်ပဲဘာမှမလုပ်တဲ့အတွက်စားစရာလည်းမရှိဘူးစားစရာမရှိဘူးလို့တောက်စားတယ်တောက်စားတဲ့အတွက်အဲ့ဒီအတောက်ခံရတဲ့သူတွေကလည်းအဲ့ဒီဘုံကြီးကိုမကြောက်ဘူးအဲ့ဒါဆိုတော့အတောက်ခံရတဲ့သူတွေကိုအဲ့ဒီအတောက်ခံရတဲ့သူတွေကအဲ့ဒီဘုံကြီးကိုဘုံကြီးဘာလုပ်နေတာတော့ဗာတိတွေရှိတာလို့လည်းဟောကိုလိုမေးဒီလိုမေးနေမေးတဲ့အခါမှာသူတရားနဲ့ပြောပါမို့လားဒါတရားဖြတ်ပါဖျားလေတဲ့ကဖျားတရားဖြတ်တာအဲ့တိုင်ဖြတ်ဟ
哦，一点点偏了，是吧？苦苦就把那落了点么偏，给这里出来看见了，都是那个汤头么味道，是吧？我话着，你们这呀着，滴滴喳喳，滴滴喳喳，过滴下来皮带着，白头发不多，头发那卡恰恰不下乌，苦嘞恰因为恰乌是不是看嘞？恰因嘞不着我的脚家着嘛，是吧？哎，你咋比人咯？大家咯，流量好的皮多嘛来了，哎，都没有体力哎，哎，不表来的皮个。我爹啊，表爷那边咯，不忘记了要了，是吧？嗯。这个咯，爹啊，他啥时候奶奶咯？哎，媳妇啊，老婆啊，出来哈，弟子来了，不就弟子嘞？我们每个人啊，白不忘那个呀，啥都不就弟嘞？我这边那白不忘过，多买了出来，就弟嘞。这样来不弟？这样你来搞个木多钱呢？这样你来也加嘛叫呢？不是你来拿木瓦呗？黑土的来拿木瓦呗？我那有呀，不打瓦打的来拿木瓦呗？把他这呀肋骨啊，肋骨老没地了喂，切开没这个了，都把他这呀扫他了。哎，没地了哦，切开没扫他了咯，地主的把地嘛，把他们地有这白露都这样发了，白露年轻嘛嘞。哦，但是咯，路老街一百年前嘛嘞，那就是说，路下地那边扫嘛，地下地下是啊，地那扫它的。这地下地下也地那扫的下是来啥家伙？哎，如果那我呀，你背他的钱咯，地下地下把地表洗，哦，那就是那个咯。他叫地下地下押金那钱咯，哎，如果那我是啊，背他那个东西，就会比较大，分来多，就比较好玩咯。但是路嘛嘛偏来不出人咯，比路不地下了不要，好呢。但不是有地下那来家来住的出来，哎，希望那我了，我都没有家来了，有人呢，好地下没要不出来，没有路来住个好了。那路去把那个喏，哎，那里边。苦年的漂亮的那老的老的也家家了的对吧对哎我也弄嘞不老路上高的叔叔我老母叔叔希望那我了我也弄的嘛我也弄的我那个每天来油麻呗，每天来油麻呗，天子八天来油麻呗，公路来油麻，所以看见了。我现在就是拿我来了，好了啊。对。哎，老婆，你来吃饭，拿我油麻呗。油麻吃了，苦了苦，你来对了，看吧，苦了你不着。吃饭拿我油的那边你不着。对。我特别来点了，所以看见了。哎，特别的，白露特啊，白露白露特，白露特露露，白露特露露呢。你拉嘛我都，哎，你拉路，哎，根本听你路，你一点也不读，就那几年少太多了，哎，毕业第二年嘛，三东西的路，俺们毕业，俺们压力没有，就比如那后生呀，俺们也是的，阿弟大些了，第第三个嘛，你过来家里别养少不，都第四个月养了不，都还是偏向那个偏大的那个，然后没，比如，但比如嘛呢，我讲。ทับยามันโอ้เส้นทับยามดีมากว่าดีใจทับยามดีมากอาจารย์ทุกที่ทับยามเยอะมากดูมีว่าโอ้เด็กเรียนสุเลวโอ้โอ้ป้าทับยามไหนเนี่ยประมาณนั้นป้าทับยามเนี่ยมันดีกว่าอย่างเราอุมาเรียนสุเลวสุเลตาเช็คเงินไปเลยอย่างเราเนาะเรียนอุก้องเนี่ยสุเลมองยิ่งมองดูอะไรดูวิโรไอ้หน้าว่าสุเลวไอ้ดูวิโรกูพันยุ่งจังเลยเนาะดีใจเนี่ยจูซ่าคนชินเนี่ยเช่นมาจูซ่าเนี่ยเนาะดีไอตัวตีเด็กการก็ไม่ได้เลยตัวพี่เราดีน่าว่าส่วนใหญ่ตัวพี่มาเท่าๆเท่าๆแต่การเจ้าเป็นใหญ่เลยตัวพี่เราเราต้องไม่เสียใจกูมาปีกูมาอายไปแทนเจ้าเป็นใหญ่ตัวเอามาตัวไทยนะเราก็ตัวตีห้ามไม่ได้เราตัวพี่เรามาไทยตัวบางไม่ได้ตัวที่เลี้ยงไม่เลี้ยงเราแต่เราเสียมาเรามาเอามาดีนะเรามาดีแทนมาเราไม่มีอย่างกูไม่ฟังอาจารย์พี่เราเรียกเบาใจเลยเราตัวพี่เราตีได้สักครั้งหนึ่งตัวพี่เราตีที่เป็นการว่าเราอบาจารย์รู้แล้วเหรออะไรแบบแพ้นี่ถั่วลาเราเลยเนาะชีวานาวานี่ถั่วลาชีวานาวานี่พี่เราถั่วลาลูก
တမိုင်းရောက်ရောက်ဆယ်မိုင်းရောက်ရောက်ရှင်းတပွားစာလေးပဲရောက်ရောက်ကဘိန်တလဲစာလေးပဲဘိန်တပိစာလေးပဲရောက်ရောက်အဲ့ဒါတော့ပါနေအရှိဝနောက်ဝနေပြီးတော့ကုန်ထွက်ရဟုတ်နော်အဲ့ခုဘွားကိုဘယ်လိုသိရမှာတော့ဟုတ်နော်ခုဘွားဘယ်လိုသိရမှာဆိုအဲငါတို့ကမေးရမွေးပေးတာမွေးပေးတဲ့အတွက်ငါတို့ဘာတိလဲဘာတိတဖြည်းတဖြည်းနဲ့သူတို့ကနေပြီးတော့ဒုတိုက်ထမင်းခွန်အဲ့လိုစကားပြောတယ်အဲ့လိုအနေမှာစကားပြောတည်နေမှာသူတို့သိတဲ့ဟာတွေနဲ့ကိုယ်ကစကားပြောထားပါတယ်ကျတော့အဲ့သူတို့သိတဲ့ဟာတွေထဲမှာရှိဖို့နောက်ဘွားတွေကလည်းပါလားဖျားတရားတွေကလည်းပါလားဘုန်းကြီးဟန်တွေကလည်းပါလားဆိုတဲ့ခါကျတော့ဘုန်းကြီးတွေသားတမင်သားတို့လူပြီးတော့ဆိုရှိခိုးရှိခိုးနဲ့ပြောတာမဟုတ်လားရှိခိုးကကလေးကဘာရှိခိုးကရှိခိုးတယ်ဆိုတာသူ့ကိုလေးစားတယ်လို့ပြတာလေးစားတယ်လို့ပြအောင်သူရှိခိုးခံရတဲ့သူဒီကလေးကနေပြီးတော့ဘယ်လိုလေးစားကြရလဲရှိတယ်လို့တိလို့လားဒီလိုအဲမတိဘူးဘယ်လိုရှိခိုးခိုင်းတဲ့ခါကြောက်လို့မခိုးတော့မရဘူးကိုယ့်ဖေမိတ်စကားလည်းကိုယ်နားထောင်ထားတာပဲခါကြမခိုးတော့မရတော့ကြားတော့ခိုးလိုက်ရင်လည်းတဖြည်းတဖြည်းနဲ့ရှိခိုးတာအလေးထားဖြစ်သွားရောဘဝဖြစ်သွားပြီမဟုတ်လားအဲ့လိုနဲ့ကိုယ်ကလည်းဘဝဆိုတာဘာမှမတိတော့တာကြီးနဲ့ရပါခဲ့ဟုတ်နော်တကယ်ဆိုတော့အဲ့ငါရှိကလေးကလေးတို့ဟာလူလည်းမဖြစ်သေးဘူးရဟုတ်နော်လူမဖြစ်သေးဘူးလို့ဆိုတဲ့အကြောင်းကိုငါရှင်ကိုလူမမဲနဲ့ပြောကြတာမဟုတ်လားကျွန်တော်လူမမဲဆိုတာလူမမီလို့ပြောတာနော်ကျွန်တော်လူမမီသေးဘူးလို့ပြောတာလေဟိုအဲ့လိုကလူမဖြစ်သေးဘူးရနော်အလူတန်းလူတန်းကတော့အမေကမွေးပြီးသားရင်တော့လူဖြစ်တာပါလို့လည်းထင်တာဟုတ်လားအဲအဲ့လိုမဟုတ်တာကြီးကိုဟုတ်ထင်ထားပြီးနေပြီလို့ထင်တော့အဲ့ဒီကနေစပါနေပြီလို့ပြောကြတယ်နော်။တော့9နှစ်10နှစ်ရောက်လာပြီဆိုတော့9နှစ်10နှစ်ရောက်လာတဲ့အခါကျတော့ကို့မေရတုံတင်ချက်တွေကိုကနားထောင်ရတာပေါ့နော်။ပြီးတော့မော်တီရှင်လာမျိုးဟုတ်ပြီ။အဲနားမထောင်လို့ရှိရဲ့အမြောက်ဘက်ကလိုက်ကလေးတစ်ခုချပေးထားနော်။အဲ့ဒီလိုမှာအမေဖေးစကားနားမထောင်ရင်တော့လေကိုကအမေဖေးနဲ့ပဋိပက္ခဖြစ်လို့ဟောတော့ကိုကမှနေလို့မရတဲ့လူဖြစ်သွားမှာပေါ့နော်အဲ့ဒါလိုမဖြစ်အောင်ဆိုရင်ကတော့မေဖေးစကားလည်းနားထောင်ရတော့ငါးနှစ်လောက်ဆိုရင်နည်းနည်းနားထောင်တတ်တဲ့သူတွေဖြစ်ပြီး10နှစ်လောက်ဆိုရင်အတော့နားထောင်တတ်သွားပြီ15နှစ်လောက်ထိလည်းနားထောင်တတ်သွားပြီနားမထောင်လို့ရကုန်မရတော့ငါတို့အမေဖေးကြိုက်တဲ့အတိုင်းတို့ကတော့လိုက်ပြီးနေရတာပဲပေါ့နော်အဲဒါပေမဲ့တိတ်ငယ်ငယ်လေးတော့ကိုဖြစ်ချင်တဲ့အတိုင်းကတော့မဖြစ်ဘူးမဖြစ်မယ်လို့လည်းအမေကြောက်လို့ဖေးကြောက်လို့အမေငယ်လို့ဖေးငယ်လို့နားထောင်တာဆိုတဲ့အခါကျတော့သူကဆလေးကရှင်းနဲ့အထီးရတော့နားထောင်တာပေါ့ဆလေးကရှင်းနဲ့ကနေကြောလာပြီကိုအလုံးလုံးပြီအလုံးလုံးတဲ့အခါကျတော့အဲကိုဟာနဲ့ကိုစားနိုင်လာပြီအဲ့ဒီခါကျရင်တော့ကိုယ်စိတ်နဲ့ကိုယ်ဖြစ်လာတယ်။ရက်ကလေးတောက်ချင်လည်းတောက်လိုက်။ဖိန်ကလေးရှူချင်လည်းရှူလိုက်။သူများလိန်ချင်လည်းလိန်လိုက်ဟုတ်တော့လားနော်။ကိုယ်ကအမေဖေးအောက်မှာနေနေရမှာမဟုတ်တော့လားဟုတ်။အဲအဲ့လိုဆိုတဲ့ခါကျတော့ဟောတယ်လူပြက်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 လာတယ်။ဘယ်လိုပြောရလဲနော်။ဆက်ရှိနေရှိလို့လူစည်းကမ်းကိုမလိုက်နိုင်ဘူးလို့ဆိုရင်တော့ဒီကလူပြက်ဖြစ်သွားပြီပဲဆိုတော့နော်။ဆက်ရှိနေမရှိသေးခင်တော့လူလားမမြောက်သေးဘူးလို့ဆိုတော့ပြောရတော့မလားတော်လူလားမမြောက်သေးဘူးလို့ဆိုတဲ့အခါကျတော့လူလူရဲ့အကျင့်တွေရောကျင့်တော့ကျင့်တယ်အတိရှိကြီးနဲ့ကျင့်တာမဟုတ်တဲ့အတွက်လူလားမမြောက်သေးဘူးလို့ပြောတာလေအဲဆက်ရှိနေကကြောလာတဲ့အခါကျတော့လေအဲ့လူလားမမြောက်သေးတဲ့အကျင့်ကနေပြီးတော့ပြန်ရောက်လာတယ်ကိုလို့ချာလောက်တဲ့အချိန်ကိုရောက်လာတာပေါ့နော်အဲ့တော့ပြောမစရင်ဘာပြောရမလဲလို့ဖြစ်တော့လူဟာလူအခွင့်အရေးရှိတယ်လို့မသိဘူးအခုဘာရင်တော့ဘုန်းကြီးလုပ်တယ်ဘုန်းကြီးအခွင့်အရေးရှိတာတဲ့အဲဘာရင်ဘုန်းကြီးအခွင့်အရေးမှာအခွင့်အရေးကရှိနေတာစီကံမရှိဘူးလားဆိုစီကံလည်းရှိနေ
ဒီဖွဲ့စည်းတဲ့နေလို့ရှိရင်ကတုံးတဲ့နေရာမှာเนาะဒီဖွဲ့စည်းရှိလို့ရှိရင်အဝတ်ကလည်းပဲပကုတ်တစ်ဖက်ပေါ်ပြီးတကလာချုပ်ပြီးဝတ်မှာเนาะကတာဒီဖွဲ့စည်းတဲ့ကလူအဲ့လိုမနေလို့ရရတာเนาะရအဲ့လိုပဲအခုလူဟောအဖွဲ့စည်းမရှိဘူးလားရှိရှိတယ်ဟုတ်เนาะအဲ့ဒီအဖွဲ့စည်းကိုအဲ့အဖွဲ့စည်းတဲမှာရောက်နေတဲ့လူကမသိအောင်လူအဖွဲ့စည်းကိုမသိဘူးဘုန်းကြီးဖြစ်လို့တဲ့အခါမှာဘုန်းကြီးအဖွဲ့စည်းတော့သိရပါတော့အဲလူဖြစ်နေတဲ့အခါမှာလူအဖွဲ့စည်းမသိဘူးမသိတော့လူအဖွဲ့စည်းရဲ့စီးပြင်းလည်းမသိဘူးဟုတ်လားကိုကလူအဖွဲ့စည်းဝင်ဖြစ်တယ်လို့ဆိုတာလည်းမသိဘူးသုံးခုပါနော်လူဖွဲ့စည်းလည်းမသိဘူးလူဖွဲ့စည်းရဲ့စီးမြဲလည်းမသိဘူးကိုကလူဖွဲ့စည်းဝင်ဖြစ်တယ်ဆိုတာလည်းမသိဘူးအဲ့လိုဆိုတော့လည်းလူဖွဲ့စည်းစီးမြဲကိုကလိုက်နာမှာပေါ့လားလူဖွဲ့စည်းဝင်ဖြစ်တယ်ဆိုရင်လူဖွဲ့စည်းဝင်တော့ဖြစ်တယ်လူဖွဲ့စည်းစီးတော့မလိုက်နာပဲနဲ့ပဲနေနေတယ်လို့ဆိုလို့ရှိရင်ဒါလူအစင်မမိဘူးပေါ့လူစင်မမိတဲ့သူပေါ့နော်ကဲဘာလို့ဆိုရလူအဖွဲ့စည်းဖြစ်တာလဲမသိဘူးမဟုတ်လားကိုကိုယ်လည်းလူအဖွဲ့စည်းဝင်ဖြစ်တာလဲမသိဘူးအဲ့တော့လူအဖွဲ့စည်းဝင်ဖြစ်တာမသိတယ်လို့လူအဖွဲ့စည်းစီးပြင်းဆိုတာရှိတယ်ဆိုတာလည်းမသိဘူးမဟုတ်လားအဲ့လိုဆိုရင်ကိုနေချင်းလို့နေရလေကိုကသာပါလားကိုလို့ပါလားအဲ့လိုဆိုတဲ့အခါကျကိုနေချင်းလို့နေဆိုတဲ့အခါကျလူအဖွဲ့စည်းစီးရလို့လည်းလိုက်နာနေရမဟုတ်ဘူးလေကိုကြိုက်တယ်လို့နေရဆိုတဲ့အခါအဲ့ဒီကလူပြတ်ဖြစ်တာလူပြည့်ဖြစ်တယ်လို့ဆိုတာလောကီသားဖြစ်တာပေါ့နော်လောကီသားကတော့အဲကြောက်ချင်တဲ့ဟာကြောက်တယ်မက်ချင်တဲ့ဟာလည်းမက်တယ်အဲ့လိုပဲရုပ်တဏ္ဍနေကိုရှုနေချင်တဲ့ဟာလည်းနေတယ်ဟုတ်တော့လားနော်ဒီကြောက်စရာမက်စရာမရှိတဲ့နေရာကိုသွားနေတာပေါ့နော်အဲအဲ့ဒါတွေကပြောလို့ရှိရင်တော့လူပြည့်တယ်ရဲ့လူပြည့်လို့ဆိုတဲ့ဟာကိုပါဠိလိုပြောလိုက်ရင်လောကီသားလို့ပြောတော့လောကီသားဆိုတာလောကဤရဲ့နော်อีซาอีติซาเป็ดเลยครับโลกก็တော့ลูกแขกชื่อโลกก็ครับถูกป่ะครับลูกก็เป็ดลูกแขกซี้ท่าโหลเลยลูกแขกซี้ก็บดัวแขกแขกไปท่าแกโหลเลยไม่รู้ถูกป่ะลูกแขกซี้ก็แขกไปท่าได้ลูกไม่ติดาเนี่ยแขกซี้ชื่อเลยลูกไม่ติดเว้ยเนี่ยมล่ะสุเนี่ยไม่เอาเออสุจะว่าสุเออมายโนเอซุตั้วขันเนี่ยสอนลงญาละมั้งล่ะจริงซี้ซ้าเวยมายโนอ่ะเป็นสัมภิเลยตรุอ่ะเลยย้อมญาละมั้งล่ะมายโนทีโอลาเจนเนี่ยโอ้ใครจะตัวเลยไล่ปู่อ่ะมั้งล่ะรู้สุเยไอ้แกรี่ซวยมาเนี่ยคีบ้าซมาเนี่ยแหละเสร็จสรรเนี่ยมั้งล่ะသေးဝယ်နဲ့ဈေးတယ်ကလည်းပဲဆက်ဆက်နေပါမို့လားအလူခံတဲ့သူနဲ့အလူပေးတဲ့လူကလည်းဆက်ဆက်နေပါမို့လားဆက်ဆက်နေတယ်ဆိုတာအဖွဲ့အစည်းကအလူပဲအခု NLD အဖွဲ့အစည်းတို့ဒီခိုင်ဖြိုးအဖွဲ့အစည်းတို့ကသူတို့အဖွဲ့အစည်းကစည်းကမ်းမရှိဘူးလားရှိသူတို့အဖွဲ့အစည်းဝင်ဖြစ်တဲ့သူကသူတို့စည်းကမ်းကိုဖောက်လို့ရတာသူတို့စည်းကမ်းဖောက်လို့ရှိရင်သူတို့ကနေပြီးတော့လူပြက်လူပြောမှာပေါ့နော်ဟုတ်ဟောအဲ့ဒါပဲသောကပြည့်ပြည့်နော်အဲ့ဒါတို့ကနေပြီးတော့တရားပြတ်တာတရားရှိတာသူဆောက်ထားမယ်ဟာမဆောက်ဘူးဆိုတော့တရားပြတ်တာเนาะတရားပြတ်တဲ့အခါမတရားဘူးဆိုတော့သူဆောက်ထားမယ်ဟာကိုဆောက်နာကြတော့တရားရှိတာပြောတော့เนาะအဲ့ဒီတရားပြင်မသိပါဘူးဆိုပြီးတော့တခါလဲကိုဆောက်ကျင်တာဆောက်တယ်ဆိုတော့ဒါကတော့လူကြီးမမိတဲ့သူလူပြောကြပါဆိုเนาะဟုတ်အဲ့တို့တရားလုပ်ကြမှာလူကြီးမမိအောင်ပဲတို့ကလုပ်ကြမှာပေါ့လားလူသားဖြစ်အောင်ကိုလုပ်ကြပါဘုရားဘာဟောလို့ဖြစ်တော့အဲ့ဒါတွေဟောတာပဲဥပမင်္ဂလာတုတ်ဆိုတာဘုန်းကြီးတို့အတိပဲလည်းတည်ပါပါပဲမင်္ဂလာတုတ်တဲ့အားတွေဆိုလို့ရှိရင်ဘလောက်ကောင်းတဲ့အားတွေလဲတော့ဒါလူစည်းပြီးအောင်ကျင့်ရတာကိုပြောတာတော့တို့ကလည်းအဲ့ဒါတွေတည်ပြီးကြလားတို့မင်္ဂလာတုတ်နဲ့မလွတ်အောင်အဲမင်္ဂလာတုတ်ထဲကစီးမြင့်တဲ့မလွတ်အောင်တို့ကဒါလေးတော့ကျင့်ရမယ်လို့လည်းမကျင့်ကြဘူးဟုတ်လားကိုပေါင်းနေတဲ့လူပေါင်းတာဟုတ်တော့လူမိုက်မပေါင်းဘူးလို့ပြောရမယ်လူမိုက်တည်တာမှမဟုတ်တာနော်
ပညာရှိပေါင်းမယ်လို့ဆိုတာပညာရှိလည်းကိုသိတာပါမဟုတ်တာဆိုတော့ကိုပေါင်းရင်းနဲ့လူပေါင်းကိုမပေါင်းရင်းနဲ့လူမပေါင်းဘယ်လိုမှမဟုတ်လားအဲ့လိုပြောတဲ့တော့မင်္ဂလာတုတ်လည်းမသိပါဘူးလို့ပဲပြောရပါဗျာနော်အဲ့လိုပဲမေတ္တာတုတ်လည်းမသိပါဘူးဗျာတော့အဲကြပါကြပါသိချမ်းသာကြပါလေစိတ်ဖြစ်ရုံတော့အဲ့ဒါမေတ္တာတုတ်လို့ဆိုရင်ဒါဖျားဟောတဲ့မေတ္တာတုတ်မဟုတ်ဘူးမေတ္တာမဟုတ်ဘူးဟုတ်နော်အဲ့လိုဆိုတဲ့အခါကျတရားတော့ဘယ်သူမှမသိဘူးဟုတ်တော့ဘယ်ဘုန်းကြီးမှမသိဘူးအဲလိုဖြစ်တယ်နော်အဲလိုဖြစ်တဲ့အတွက်ကတော့ဘယ်သူမှလည်းတရားနဲ့လည်းမနှိစဘူးအဲလိုမနှိစတဲ့လူတွေကလည်းတယောက်တလေမဟုတ်ဘူးနဲ့လူတွေအကုန်လုံးစုပြီးတော့နေရာဆဲကြဒီလူတွေကလည်းပြဿနာတော့ဖြစ်လိုက်တယ်ပြဿနာဖြစ်လိုက်တဲ့စီလည်းတိုက်ကြခဲ့ကြဒီကနေ့ပြီးခိုင်ဖြိုးတဲ့ဟုတ်တော့ဟောရဲပေါ့တော့ PDF နဲ့စိတ်တော်စီနဲ့ကားချရကြတာပဲခေါ်လားမတို့အကုန်လုံးတရားချပါမတို့လည်းအကုန်လုံးတရားချပါမတို့ကလည်းအကုန်လုံးတရားချပါနဲ့လုံနေကြတာပဲခေါ်လားမတို့တို့ကိုမကြောက်ဘူးဆိုရင်ဆက်လုပ်တို့ကတော့မင်းတို့ပြုတ်သွားအောင်ချပါအဲတဖက်သူကလည်းတို့မကြောက်ဘူးဆိုရင်ဆက်လုပ်အကုန်လုံးပြုတ်သွားအောင်ချပါမယ်ဟောဒီလိုပြောနေရပါလားကဲဒီလိုသူတို့တက်ကြည့်မပြတ်ဘူးလားဒီတော့တော့ရတွေပဲပြက်နေမိချုပ်ခံရတာဒီတက်ခံရတာခုကျမျိုးစီရောက်လာပြီကနော်ကဲအခက်ခဲတွေကိုဖြစ်တယ်ဒါတဲပြီပြက်တာပဲကနော်တပပပြေကလေးသာလားလို့မေးတော့ပြန်ပြေးပြေးဒီလိုပါပဲသူတို့ကအဲ့ဒါကိုအဲ့ဒီဟာကိုတည်တည်လေးကာကွယ်နေနေတဲ့ဆိုတော့ဘာလုပ်တော့ဆိုတော့အလုပ်ရှိအောင်လုပ်ကြတယ်ကြီးပါရှိအောင်လုပ်ကြတယ်ကြည့်ပါရှိလာရဲ့စားကြရှိလာတယ်ဝတ်ကြရရှိလာတယ်နေကြထိုင်ကြရှိလာတယ်ကိုသွားကြလာကြသွားလို့လာလို့ရလာတယ်စီပါမရှိလို့ရှင်ကလာလို့ပြက်ပဲအဲစီပါရှိရလို့နဲ့စီပါမရှိရလို့နဲ့ဒီကဘာလုံးမှာဘယ်ဟာများတယ်လဲဆိုတော့ပေါ်ရင်မသိတာပေါ့တော့စီပါမရှိတဲ့လူကပဲများတာပဲတော့တကယ်လို့စီပါမရှိတာစားဖို့ဝတ်ဖို့အထူးတောင်းပါမရှိဘူးလို့ဆိုရင်ကတော့ခိုးပါတော့လိမ်ပါတော့တတ်ပါတော့တကူတိုင်းလိမ်တာတွေတတ်တာတွေလည်းတရားပြတ်တာတွေခေါ်လားတဲ့အဲ့လိုဆိုရင်တော့လည်းပဲဒီလူလောကကြီးပြတ်ပါပဲမဟုတ်လားအဲ့ဒါတွေတော့ဒါပဲတကယ်ကြတော့ဟုတ်တော့ပါတော့ဒါတွေကိုတို့ကအတိလည်းမရှိဘူးမဲထိုင်ပြီးတရားကျင့်လိုက်သွားပြီးတရားကျင့်လိုက်ဒီလိုနဲ့ပြီးနေတော့အဲ့အဲ့တွေကတကယ်ဗုဒ္ဓတရားလည်းမဟုတ်ဘူးဗုဒ္ဓတရားကတုတ်တန်ကြီးပါသုတ္တန်တွေရဲ့သုတ္တဆိုတဲ့စကားကကျိုးလို့ရတယ်ကျိုးစရာမြင်ရတဲ့ဟာကိုကျိုးနေရကြတာကိုသိခါသွားတဲ့တယ်လို့ရတယ်လူလက်တဲ့ပဲလမ်းကြောင်းကိုမြင်းမျိုးလေးကပြောတာဆိုတာမြင်းစရာကြည့်မြင်းကိုပြောတာကဲလူတွေဘယ်လိုနေရမှထဲမှာဘယ်လိုလုပ်မကဲမှာဆိုတာကြည့်မြင်းနဲ့ပြောတာခေါ်လားအဲ့ဒီကြည့်မြင်းကသုတ္တပဲပြာဟောရတယ်ဆိုတုတ်တန်နေဟောရတယ်အဲ့စီမင်းနေကိုသူဟောနေဟုတ်နော်အဲ့စီမင်းနေကိုဘယ်ဘုကြီးရပါမသိဘူးတို့ကလေးတွေကဘင်္ဂလားတုတ်ကိုတင်ပေးတယ်စားရလို့တင်ပေးလို့ဒီဘုကြီးကုံသားတယ်ဆိုရင်ဘင်္ဂလားတုတ်စားတက်ပေးတာပဲဘာမသိဘူးတင်ပေးတယ်သူတို့လည်းမသိဘူးအဲ့လိုဆိုတော့အာဒီဘုကြီးတွေသွားပါပြီကွာဘာမဟုတ်ဘူးလို့ဒီသာသနာကြီးရှိတာဘာမှမဟုတ်ဘူးလို့သူဟိုသူကလည်းလည်းလာတော့မဟုတ်ဘူးနော်ဟင်ဟိုသူတို့ထူးခြားကြတာပါသူကအဲ့နိုင်ပိုင်းခြားတစ်ခုအတွင်းမှာဘုရားရှိသွားမယ်ဒါကိုလုံးမယ်ကျန်တဲ့များပြားလာတဲ့နိုင်ပမာဏတစ်ခုမှာလုံးချင်တာလုံးရဖို့အတွက်တရားကိုလုံးတယ်လို့ပြောပြီးယူဆတယ်တကယ်တကယ်လည်းသူတို့ငြင်းကျင်တယ်ဆိုရင်ငြင်းအောင်နေငြင်းရတယ်ပေါ့အဲ့ငြင်းစေတဲ့သူခုနဖယ်ထားတဲ့မျက်ကွယ်နိုင်ပမာဏထဲမှာသူတို့လက်တွေ့အသုံးချဖို့သူတို့ကြောက်ရွံ့တယ်ပေါ့မလို့ရဲတာဘူးတပည့်တော်ကမသိရမသိရဟာကြီးကိုကြောက်တာလေနော်ဘောလေတင်ပါတင်ပါပြီးတော့မသိရဟာကြီးကိုမျောလျက်တယ်ဟုတ်ပါဘူးဦးလေးဒီအဘိုးစီလာတဲ့ကောင်မလေးလေးမေးရနေတာဘောနော်အဲ့လိုအများကြီးအများကြီးအဲ့လိုမျိုးအဲ့ဘူနဲ့တရားမှာဖြစ်တယ်တရားသဖြင့်တော့ဖြစ်တယ်ဘောတပည့်တော်ထင်တာတော့ကာယကရှင်ကိုယ်တိုင်စိတ်ထဲကနေဒါတွေကိုသူအယုံရေးနေတာဘောရုပ်ရှင်နိုင်နေတယ်သူတပည့်တော်ယူဆတာတကယ်ဟုတ်ပါတယ်ဘာလို့ဆိုတော့ဓာတ်ဆရာလည်းပဲဘုရားကိုယ်တိုင်ကပြောခဲ့တဲ့တုတ်တန်ထဲမှာတုတ်တန်ဆိုတာတရိယာစီးမြင်ပေါ့ဘုရားအရိယာဟုတ်အရိယာဆိုတော့
tu biar ada riya si mian ni ubi ager, riya si mian tu, pali lo korai do tu dan dah lo korai warna. Elu lo, eh riya si mian ni ngarong lo kujang ni deh. Dia biar ager apa no? Eh ngarong lo kujang ni apa tu papu deh leh, tuah papu. Pada esok tu lalu tu mian mabian dah deh, surah biuli lah mebi apa aku. Eh dia dah terlalu mabiu tuah, apa no? Etikator era bahagian lain tu. Asal tuh Julai deh, ngengeng kerja, biru biru api leh deh, jiwa nawa sejauh. Oh no, eh jiwa nawa berjauh jauh dah, bermuat jauh dah. Nanti luar tiada lah tu. Tapi kebalun tiada luau, tanah sih tahun jual lagi ni tu. Tanah sih tahun jual agak kurang juga, jiwa nawa tu. Elu tu lekaja, eli berudah ni lah. Pada iya eli apa? Lulus oleh kerja, tapi aku objek aku kuat, mesti dah kuat atau tidak sah boleh ada. Lukaan lukaan boleh ada, lukaan lukaan boleh ada. Tapi lukia aku, tetap jangan sih boleh. Elu tetap jangan sih le dua luki kau luka, luki kau luka dua siwa ini siapa, siwa ini dia dua tu bacau ni ini sama apa. Mesti buat atau tali apa itu sudah hotel lukia mula. Tali ni mian-mian si gawai sendo, tak pilihan apa sih bang? Pilihan apa sih dah? Nanti orang itu osa sih bang. Di air pelayan mana buat mak? Di belakang tu pasang lu, dia pilih bang. Biar sebut nama, di belakang tu jangan sih orang pada belakang sih orang buat. Sebut nama sih orang buat. Asal nak balon, asal nak balon, asal nak aku ni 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 bang. Tak besi macam ni, tu biar tengok mana. Semua tempat hebat ini itu dah tempat macam ni, mana tu biar alam diusah aku. Nampak tu lor, tempat ini itu dah tiga hari, tempat besi macam ni, mana belakang ini besi macam ni, tu bodoh bodoh mudi aku. Jom kita pergi ni tu. Namun ini biar tu di tu semua pilih ni aku. Saat ini cuma jua, tapi jua yang kelihatan semua kena malam, pressure masih juga alam juga aku. Di dia lalu soalnya sendiri, mana ni ni dah aku mesti bawa, tu dia usah lah, tu dia ten dia tu mana aku, elu tuzain mah tuan itu pilih lah le, tu dia, aku kongnong orang yang pinai lah le, kono, aku berharga berjauh, agentnya ni pinai lah le, tercalu ya buah, lama aku bawaan pada pinai lah le, iba ya yang lah le, elan itu pilih le, aku, tapi tu dia lalu si mana yang itu kuat lebih cepatlah. Okey, eri mana yang lebih cepat lalu sudah. Si mana yang di masih rau kubeti. Oh, nampu ada ke? Tiap. Eri wah, pada ni siapa lu ya lo? Tengku tahu si tahu si lu ya lah tu. Pada ni dia tahu guna jangan tu kusah lah. Tiap. Sabi mah. Tiap. Apa lu sabi ada orang pun lu sian. Eh, puni jadi jangan lupa aku. Eh, puni tadi naji tahu ni jangan lupa aku. Dua nampu apa? Kau nak sih jangan lupa. Dua mian mana luda mula? Dua mian mana lobi sura? Ali luka la mana? Eh, lu mana dah dua puni tu lebih aku ni. Biar aku ni lu sura. Puni sura hati ke daya lo. เออหลุดเจ้าก้องเนี่ยก้าก้องเนี่ยเนี่ยนี่ใช่ไม่ยากผู้ยากด้วยผู้ยิ่งเราดำโหผู้ยิ่งเราด่าดูมีอะไรด้วยโหน่ากันเนี่ยพี่ตัวตัวมังการได้พี่ผู้ยากด้วยเราไปเนี่ยคนละเออเราไปเนี่ยเอามาเราไปเนี่ยสุดเลยครับจ้าตัวเราไปรู้ว่าที่เขาเรียกมาพี่ผู้จ้าตัวเราไม่จริงเหรอไอ้ไอ้ป้ายตัวเจ้าตัวเราคู่แข่งกันตัวเนี่ยมีตัวอ่อนอยู่คนเนาะ ตัวลูกเจ้าได้เอาไม่เต็มเต็มไปเราจะไม่ตัวเราอย่างไม่ตัวเราตัวเองดีสันมาดีตัวเรามันนี่กูพิมพ์ว่าแค่เด็กแค่เด็กพ่อตัวเจ้าเราเป็นยังเนี่ยปีไรตัวเป็นยังไงเนี่ยปีไรตัวบ่ตัวกูเรียกว่าตัวเรียกว่าสิ่งเดียวสวยเท่เนี่ยตัวลูกนี่ตัวลูกสังหารทองตัวลูกจะเนี่ยปุ่งใจใหญ่ที่ยามไม่บ่เอลิมิบ่วิวอะไรเอาเราตัวเรามองดีกว่าเอลิมิบ่พ่อตัวเจ้าเราที่เกิดเต็มไปยังไงวัดไปยังไงบูสุนัขที่เกิดเรียนนะ คงเนี่ยคงกูทูละตุนเนี่ยพยายามฝึกให้เนี่ยทางเงินนี่เลยว่าตุกูจะฝึกเก่งตรงไหนเพราะว่าฝึกได้ดีเรามาตุกเอาซะละว่าละง่ายท่าซะถ้าเป็นเงินปีเดียวเลย
ยาไปแล้วเนี่ยตุ๊ซาลงยาแล้วนอกต้องไม่ตึกเสร็จขึ้นสัวแล้วไม่แจ้ทูซะมันรู้ป่ะโหบดุมลานเนี่ยบดุลาเนี่ยรู้เลยไอ้ขันยังไม่รู้ป่ะแล้วก็ไอ้อควรเยอะกูตะกะตะมากูไหนกูก็ไปเป็นนะป่ะตะบี้ก็อยู่ซะมาတော့ปฐมတော့พุ่นเนี่ยหนองบัวฤดูเปียวเปียวหนองบัวฤดูแกอยู่ซะพี่ซะไอ้หนองบัวตัวตูไปไหนเนี่ยปั่นโบไหนเนี่ยฤดูไปกันปั่นโบลงเปียว ลงได้ขนาดไอ้บีกัมปัมโบราฤดูอยู่ยาเลยพุ่นยาละบ่ตาพุ่นยาคือพุ่นยาละค่ะป้ากูเนี่ยจะให้เหรอเออป้ากูเนี่ยจะไอ้อม้าฤดูเสร็จไปแล้วล่ะโหเรียนลงไหนอ๋อหลูเปียไปไหนอ๋อตะกะทับไปแล้วเลยเว้ยอม้าฤดูเนี่ยทับไปแล้วสกาฤดูเจาะจ๋าบ่เนาะไอ้หลูเนี่ยพุ่นยาซะมาพุ่นยามาไปแล้วตะกะอม้าตะกะอม้าลงบ่พุ่นยาป้าพอคันจะอะเช่นๆอม้าฤดูเสร็จแล้วดิอม้ายี่อ่ะ ขาเรจี้ทวาไปแล้วลาได้ขนาดตาสกาเพชรนี้ขึ้นล่ะเออเอลขึ้นล่ะครับพี่เราส่วนใหญ่อยู่ในญี่ปุ่นเนี่ยเนี่ยญี่ปุ่นจองเลยดิบ่เมียได้ขนาดนี้ตะเดียวตัวตัวจ้ะญี่ปุ่นเซนพุทธบาลาจองนี่ขนาดไปแล้วบ่ตะเดียวยุโรปเปียนบาตัวยุโรปเลยดิยุโรปจองนี่จี้ไล่ไปตัวเลยจริงๆอย่างนั้นแหละจี้ดีเนี่ยโหอังกฤษกองนี้เนี่ยตะเดียวเราก็นอกต้องมีดิอังกฤษกฤษาก็ตาวินอยู่มาล่ะ ยีมีสู้ผู้ปัญญาตัวง้อเลยไม่สั่นด่ากูอย่างเงี้ยเลยไม่รู้ป่ะตลอดๆตะบี้တော့ใส่ยินได้เป็นเงินน่ะมีอะไรเลยกูอยากอยู่ซะอ๋อไอ้อ่ะเบี้ยนี่ย่าละเลยรู้มั้ยอเมียม้าเนี่ยย่าละเลยไอ้อเมียม้านี่ปิ๊ดไอ้อภิเษกกูปาไล่ได้ขะจ้ะไอ้อภิเษกม้าได้ด้วยที่อเมียม้ากูปะได้ตัวเลยตะคะทับปิ๊ดป้าไปหาเลยไอ้หลุเนี่ยมาปาย่าละรู้เยอะมาบ่ตา ไอ้รอทีนี้จะပြောได้สกาดิอกုံลงเนี่ยฉุกก็รออืมดิพี่รอตีนี่แหละอติอ่ะกุกๆๆเอองาบ้านี่จะไปรู้ตีอ่ะหรอฮะงาดอกบัวดิงาดีบัวยောက်ล่ะล่ะงาดอกบัวนี่ยောက်ล่ะล่ะรู้สึกเลยเราอยู่ลูกงากูหนองบัวกูตั้วป่าเลยเว้ยดีบัวนี่ไปตีลูกเอ้อรู้สึกดีบัวนี่ไปพี่หนองบัวตั้วป่าล่ะ ဒီဘွားလေးရောက်လာတာနောက်ဘွားဒီလေးလို့ရောက်လာတာလားလို့ဆိုတာကိုတကယ်သိရဲ့လားလို့ကိုကိုကိုစစ်ဆေးပါလို့ပြောပါတော့နော်အဲ့ဒါတော့ဖြင့်တကယ်ကိုကိုမသိတဲ့ဟာကိုကြည့်ရနေခွက်ခွာသွားဖို့အတွက်ဆိုတော့ကိုသိတာနဲ့ပြန်ပြီးတော့စစ်ဆေးရမှာပေါ့လားတကယ်ကိုနောက်ဘွားကိုဘာသိတယ်လဲနောက်ဘွားဆိုတာကတော့မမွေးခင်ကဘွားပေါ့နော်ဘာသိတယ်လဲ ကိုယ်နောက်ဘွားကိုဘာမြင်တယ်လဲဘာမှမမြင်ပဲနဲ့ကတော့အဲ့ဒါကြီးကိုအခြေခံပြီးတကလားဟိုလုတ်တီလို့လုတ်တယ်လုတ်ကြမယ်ဆိုရင်တော့လုတ်လို့မဆိုးမဆုံးနိုင်အောင်ကိုရာကြီးထောင်းကြည့်ပြီးတော့လုတ်တယ်ရှိလာတာလည်းပါကိုယ်ပါပဲဟုတ်တော့အဲ့တော့ရှင်းဘွားနောက်ဘွားကိုအဲကိုကြည့်ပါတော့ရှိနေတာတော့သိကြတယ်နော်နောက်ဘွားလည်းလက်ခံတယ်လက်ခံထားတယ် เราว่าเลยลักษณะท่าเลยถ้ากูที่ชื่อน่ะเราก็ล่ะกูลักษณะท่าเลยตัวกูที่ชื่อน่ะเออเบยมาติไปแล้วเบลุอติเนี่ยเออลักษณะท่าก็เลยรู้ป่ะเห็นมั้ยพวกนี้ไปแล้วติอ่ะมาบ่เนาะพวกเราคู่กูพ้นนี่หลุดเลยพ้นนี่หลุดน่ะบ้าจังหลุดเลยลูกสาวเปลี่ยนจิเปลี่ยนย่าเลยเนาะเออไอ้หลุเว้ยกูคู่หลุမျိုးหลุไอ้ท่าไม่จ่าได้เลยหลุตาเตี่ยวขึ้นเนี่ย ว่าจ่ออินทอมจ่าได้เลยหรือว่าเตี่ยวขึ้นเลยสว่าแล้วกูลุกขึ้นมาตีด่าบ่เนาะกูผิดกูโลวะเนี่ยมั้ยกูผิดแท้มากูอ่ะนอกกว่าลักษณะเนี่ยอติอภิเษกนอกกว่าลักษณะเนี่ยอภิเษกดีพี่อ่ะเบยติเนี่ยลักษณะเลยถ้าตั่วมาบ่ล่ะจ้ะเบยติเนี่ยลักษณะเลยสุเบยติเนี่ยมาบ่เข้าเว้ยเนี่ยลักษณะคือเนาะตัวก็ด่าเปียวสุไม่ด่าเลยเจ้าเลยไม่ด่าสุดาหา ตะกะลุงตาไม่เดสระหาไม่เดสระตัวตัดตาผัดตาดีโหดาไม่เดเลยบอกออกมาล่ะไม่เดสระสระก็บ่มาไม่มีอ่ะบ่รู้เปล่าอ้าวไม่เดสระเนาะบ่ไม่เดสระหาเอาออกจักเลยด้วยบ่มีอ่ะออกก็บ่มาไม่มีอ่ะเว้ยเนี่ยดอกบ่ผิดลูกไอ้เนี่ยบ่มีแม้เนี่ยมีเอาท่องเนี่ย แล้วพี่รู้มีรู้ก็เลยเปลี่ยนเสียดิตะมาเนี่ยเลยเปลี่ยนลูกคนลูก
เออตรุเปล่าเราเชิญๆพี่บ่เชิญๆมีแหละอืมฉันไม่เชิญๆมีรู้เลยเสียอ่ะเตี้ยไม่ยี้เลยเล่นขันหาละพอล่ะอ่าไม่ยี้เลยเล่นขันหาคือเนาะถ้าไม่ตีได้อย่างนี้เว้ยไม่ตีได้อย่างนี้พอลูกเอองายอติเรยะนี่ก็รอตู้รอเพียงทอดขาตาเอาเพิ่มไปได้ต่อไปเลยอ๋อลงมาพอล่ะ กูเลยอติเรยะแหละตีดาแล้วไม่เป็นเนี่ยกูก็เนี่ยเล่นขันท่าเลยเสียเนาะถ้าอย่างอไม่ตีไปก่อนเนาะไอ้อไม่ชื่อนี่เนาะทีนี้กูก็นับว่าผิดเตยมันผิดผู้เยไอ้นึกคู่ชื่อเล่นขันนี่ได้ยังเนาะกูก็อไม่รู้เทมาปาร์ตี้เลยยอมมาก่อนเนาะพอไม่รู้เลยเสียเนาะไอ้นับว่านี่นี่เลยรู้สึกเลยเสียไอ้นับผิดนี่ดาก็ ถ้าการสู้ลูกล่ะการก้องลูกล่ะกูง่าขันธ์เจ้าก็ไม่สู้ว่าอุเสนถ้าการก้องลูกบ่ขันธ์เจ้าก็สู้นี่แหละเพียงนั้นถ้าการสู้ลูกบ่ถล่มหัวล่ะเนาะแต่ก็ขันธ์เจ้าก้องหน้าเนี่ยขันธ์เจ้าสู้ละก็งาลูกตาเอี้ยขันธ์เจ้าก็สู้ละขันธ์เจ้าก้องหน้าเลยงาลูกตาเอี้ยชอบไปมันกันบ้าลงหมดเลยขันธ์เจ้าก็ก้องหน้าเขาดูแล้วเนาะ กูรู้ลูกที่ขันธ์เจ้าก็ก้าวหน้าในสุราพิบายเย็นเนี่ยแม่นับว่าการยังคงลูกอยู่ได้แต่เสด็จมาเนี่ยล่ะอืมประมาณนั้นสุดท้ายพอลูกประมาณนั้นอยู่แล้วก็ไอ้นับว่าเล็กขันธ์ทารุอยู่แล้วคนละโอ้โหเนาะผู้งาผู้ยิ่งลูกเด็กงาผู้ยิ่งลูกด่าก็อาทิตย์เนี่ยลูกด่าเลยโอ้โหเนาะ อีพวกนี้พี่ก็เดี๋ยวอะไรไปเลยปูเปียวอัทโลจับคุยเลยอาบ่เดี๋ยวอะไรไปเลยพัลลุมจับคุยอาโต้ผมก็เลยพูดดีว่าล่ะโอ้ด่าหน้าว่าก้าวหม้อโอ้ล่ะเดี๋ยวอะไรเนี่ยรวยชอบมาเยี่ยมเดียวนี่แทนหน้าว่าสู้มาไอ้หน้าว่าสู้มาผมรู้แล้วหน้าว่าก้าวหน้าเลยอยู่ดอกเสียงรู้แล้วเอ๊ะเจ้ามึงรู้งานเราเดี๋ยวอะไรไปเลยเลยเราบอกเลยเสกุลเลย เดี๋ยวอะไรไปเราไม่เสกุลเสียงาลูมาเสียงเนาะเราดูไปเราเนี่ยป่ะรู้สึกงาพูดยิ่งเราเลยตรงไหมพูดยิ่งเราด่าเราเดี๋ยวอะไรไปเราเลยยาละบ่เดี๋ยวอะไรเราเลยยาลูกเสียงเราบอกว่าสู้เต็มยาหูเขาเนี่ยเลยไหมบ่โอ้เนาะกูว่าเราเสียงกับมันด้วยมือด้วยจิ้มกูจะมาตีจ้าท่าเรื่อยใดกูได้เนี่ยเนี่ยใดกูดูเองกันเลยนะเอาละมาเลยนะ เออไอ้บ่าวกูเลี้ยงเนี่ยเลี้ยงบ้าหรือเลี้ยงอะไรบ้าเลยไม่ตีเราดิ้วลุ่ยเลี้ยงเท่าไหร่ไอ้ไม่ตีเราดิ้วลุ่ยเลี้ยงเด็กอะไม่ตีอะไรกูไม่ย้อนเนี่ยไม่ตีอะไรมากูโมกเวมาเนี่ยกูตีอะไรเนี่ยเวลูกบ้าอุ้มารู้กันสุดท้ายขันเนี่ยส่วนใหญ่ละเลยดังนั้นสุดท้ายขันเลยยาละละสุดท้ายขันเลยยาละละทำอะไรง่ายอุตรวันนี้เราเขาเล่าเนี่ยละ ง่ายจริงๆค่ะก็ติดมาลุงาเล่าเนี่ยละงาตาเด็กค่ะเลยยังต้องไปหุ่นยามาเล่นนี่เลยที่ยามาเล่นนี่เนี่ยสวยคุยพี่เนี่ยต้องเล่าเลยติดเอามาคนเล่าหนี้ยามาพูดเนาะเล่าเลยเห็นสูหินยังลีดีไปเล่าเลยมาบ่เนาะเล่าเนี่ยสวยพี่ยงลีงาอุตรวันนี้ก็ชิคุจาร์เลยชิคุเรศบาลุชิคุราโรงาเด็กค่ะเลย พ่อหนี้สิการงูแต่แกแบบเชื่อเพื่อนเนี่ยหนีนี่แหละพ่อหนี้เขาไม่เล่นมาว่าสู้เลยเชื่อเขาจ้าละเขาหลงอ่ะเนาะเอ้ยงาพ่อหนี้เป็นจีบเพื่อนเนี่ยเลยนั่นแหละเชื่อเขาว่างหัวเนาะไอ้เราเบี้ยวไม่สวยกูรู้กูว่ารู้ดีเนี่ยเสียสันเลยเลยไอ้บ่อยาพ่อหนี้เป็นเด็กพ่อหนี้เล่าเล่าด่าตาบีสุขันอะไรเสียสันตัวอะไรเว้ยแต่การเรื่องมาเสียแต่การเรื่องมาเล่าคิดเด็กฟังเล่าหน้าบ่เนาะเอ้ยพ่อหนี้ก็เลยเว้ยพ่อหน
ไอ้ลูกอภิเษกเป็ดดีเนี่ยตะแกอภิเษกเป็ดพี่တော့ณีได้อณีทาโหปี้เนี่ยเอาเมียนพุเนเน่ลงมาอ่ะเออเอาเนาะเอ้อล่ะတော့บ่มาลงมามิล่ะไอ้ชีวะนวะอหมองนี่อ่ะนี่คงทาแล้วชีวะนวะอหมองนี่โหงาบ่หมองนี่มาเว้ยบ่มามีอ่ะมาတော့ตั๋วไปงาไอ้ขาวเนี่ยนี่ทุบไล่มาတော့มั้ยสุดแล้วดาเลยเนี่ยเอ้อทุบไล่บ่ลงออกมาเลยสุดทีเนาะกูตะแกเมียนนี่ยะแท้กูลุกตาหุ่ยล่ะ
ตุ๊เปลี่ยนบาอายุชิดบาตะเลยตุ๊เปลี่ยนบาอายุเป็ดบาตะเลยกูอ่ะนี่ไปแล้วหุบล่ะพระเราซื้อเสียมาบ่เนาะถ้ากูก็ได้ตีได้เนี่ยเมียนได้เนี่ยอย่าเว้ยหุล่ะกูตีได้เนี่ยเมียนได้เนี่ยอย่ากูอ่ะนี่ไปแล้วจี้ล่ะจี้เลยสุดเช่นน่ะเนาะถ้าเนี่ยตะแกกูอาจารย์จูเสร็จตัดได้กูเมียนเนี่ยมาบ่เนาะเกไอ้ล่ะမျိုးก็တော့ဖြင့် เดี๋ยวมาไม่ใช่ล่ะสรุปอกลงหมองแท้มาเว้ยหลุดขึ้นไปแล้วคายเมี้ยนน่ะเว้ยว่าเนาะไอ้တော့ไอ้หลุไม่เผ็ดออกก็တော့ตะเนี่ยเนี่ยที่กูก็เนี่ยไปแล้วไม่ติได้หาโหถ้าอ่องดูอีเว้ยสุบิสล่ะไม่ติดาไม่ติได้เนี่ยมาเก็บไล่တော့พอไม่ติมาไม่ติได้อีทรอแล้วดีแท้บาชิมาแล้วไม่ติบาไม่ชิมาแล้วไม่ติสรุปไอ้อะไรอยู่ก็เนี่ยอยู่บ่นี่เนี่ยတော့กว่าเนาะพะย่ะတော့ไอ้นี่หาเลย ตัวมันเปียวตัวมันเปียวตัวมันเปียวเนี่ยเปียวกันแล้วก็ขาเนี่ยแท้แล้วก็เอาเอ๊ะแล้วเปียวแก่ตาเนี่ยอะคั่วတော့กูยุ่งไม่จ๋าเลยคุยเนี่ยแต่การะกมาเนี่ยแหละกูยุ่งนี่แหละไอ้ไม่เปียวหรอกรู้สุดแล้วสึกาก็เอ้อล่ะเว้ยหลูนี่ไม่สาเตติเพียงโซโลไม่เปียวหรอกเปียวออกมาแล้วอัธกถาเนี่ยเล่าท่าแก่เนี่ยพญาสึกาก็ตอนนี้เผ็ดๆเผ็ดท่าแก่น่ะบ่เนาะเอ้อล่ะเนี่ยเว้ย ดูเรียกแล้วอกงลงชื่อว่านบว่าတော့อยู่เมียก็นี่เบลูบ้างกูล้ําเผยแล้วเสร็จจอกนี่တော့ล่ะเว้ยบ่ตั้วจอกมาล่ะออกนี่มาล่ะดิเนี่ยเชื่อเลยยัดตาอีกแล้วเนาะอืมชินได้ไม่ใช่บ่ออกมาเลยฮะบ่ออกมาเลยโหบ่ดิบ่าบ่ได้พี่เห็นเห็นแล้วไม่ไก่ผู้สิ่งเลยดิมาแล้วก็ออกมาล่ะอืมพอแล้วเว้ย อะไรพี่มาแล้วนะเนี่ยชิมไก่ป่ะพี่เอาอีล่ะนะบ่แค่ก็บ่ผิดดอกล่ะก้าวตาเลยนี่ก็เลิกได้อยู่ดิก้าวตาเลยล่ะเต็มมาเปีย